ບາຍດີປີໃໝ່ລາວທຸກໆຄົນ. ສະຫວັດດີປີໃໝ່ລາວທຸກໆທ່ານ. Happy Lao New Year, everybody. Yes, today I just sit down here in my house in Houston, Texas, where I live for over 40 years. Yes, I'm not going nowhere today. Yeah. That's why I try to do the clip here. Yeah. Yeah, yesterday I tried to go to New Iberia, Louisiana for Lao New Year. But I have to cancel it because the weather over there. Yeah, I already prepare, I already pack everything in my car. Yeah. And then something telling me, I don't know, from up there or not. Yeah, I mean, in the heaven, like remind me in my heart or my mind. Before I get in the car and come to check Google, check on the Google. Wow, it's true. Because on Sunday, the parade day, yeah, I miss Sangkhan or Miss Lao New Year Beauty Pageant parade. We have the thunderstorm. That's what the Google said. Yeah. Like 40 or 50%, something like that. That's why I have to cancel my plan. Yeah. Not to go there. And then I try to go Dallas for another New Year at the Rockwall. Yeah. Another Lao temple there. Yeah. And they will celebrate today. Then I decide not to go yesterday. Yeah. About 4 hours from my house also, as well as New Iberia, Louisiana. Yeah. The distance about 4 hours. Yeah. Something like that. And I try not to go nowhere and stay here to make a clip for everybody. As you know well, the Lao New Year will celebrate until August. Yeah. And last year as well, 2024, the last New Year, I mean the Lao New Year, Lao New Year at Minnesota, yeah. And 2023, I think they finish on July. It depend, no? Some years July, some years August. Because the calendar of the lunar year, they change the situation like Good Friday. Yeah. Like Good Friday, they change, supposed to be last week, but the lunar years, the Easter or, you know, Good Friday is this week. That's why Lao New Year celebrate at New Iberia, Louisiana. They will celebrate every Good Friday of every year, yeah, or Easter time, yeah, something like that. Yeah, go back to Thai little bit. ສະຫວັດດີຄັບຜົມ ກໍຜົມນັ່ງຢູ່ທີ່ເຮືອນຂອງຜົມນະ ທີ່ເມືອງຮູສຕັນ ລັດເທັກຊັສ ທີ່ຜົມອາໄສຢູ່ມາເກືອບເກີນ 40 ກວ່າປີແລ້ວນະ. ເມື່ອວານກໍມີແຜນຈະເດີນທາງໄປເມືອງນິວໄອເບເຣຍ ລັດລຸຍເຊຍນານະ ວ່າຈະເດີນທາງໄປຮ່ວມການສະຫຼອງປີໃໝ່ລາວທີ່ໂນ້ນ. ແຕ່ເຫດບັງເອີນ ມີສິ່ງທີ່ມາບອກຜົມ ຜົມກໍມີຂອງທຸກຢ່າງຂຶ້ນລົດແລ້ວນະ ກໍວ່າຈະໄປລະ ຈະເດີນທາງລະ ເໝືອນມີອະໄລມາເຕືອນນະ ຜົມກໍເລີຍເຂົ້າເຊັກກູເກີນດູ ເມື່ອເຊັກເຂົ້າໄປແລ້ວກໍໄປພໍ້ອະໄລ ເຂົາເອີ້ນທັນເດີສະຕອມນະ ທີ່ເມືອງນິວໄອເບເຣຍ ລັດລຸຍເຊຍນາ ທີ່ມີຄົນລາວຢູ່ເປັນໝູ່ບ້ານນະ ໃຄໆກໍຈະຮູ້ ຖ້າໃຄທີ່ຢູ່ປະເທດສະຫະລັດອາເມລິກາກໍຈະຮູ້ດີນະ ເພາະວ່າຫຼາຍໆຄົນກໍມາແຕ່ຕ່າງລັດຕ່າງເມືອງ ກໍໄປຮ່ວມບຸນປີໃໝ່ລາວທີ່ໂນ້ນ ທີ່ນິວໄອເບເຣຍ ລັດລຸຍເຊຍນານະ ທີ່ເປັນບຸນໃຫຍ່ໃນປະເທດສະຫະລັດອາເມລິກາສຳລັບຄົນລາວເນຍ. ດຽວຜົມໄມ່ຮູ້ວ່າທາງຝ່າຍໄທ ຫຼືທາງຝ່າຍຂະແມ ຫຼືທາງກຳປູເຈຍ ເຂົາຈະຍັງສະຫຼອງປີໃໝ່ຫຼືໄມ່ນະ ເພາະວ່າຜົມໄມ່ເຄີຍໄປຮ່ວມນະ. ກໍເຫດບັງເອີນນະ ເຫດບັງເອີນ ຜົມກໍເລີຍແຄນເຊິລ ຫຼືວ່າໄມ່ໄດ້ໄປນະ ລົບລ້າງ ໄມ່ໄດ້ໄປເລີຍ. ກໍສະນັ້ນແລ້ວກໍນັ່ງທີ່ບ້ານ ກໍທຳຄລິບໄປ ກໍເລົ່າສູ່ກັນຟັງ. ທີ່ຮິວສຕັນບ້ານຜົມກໍມືດ ອາກາດກໍມືດນະ ອາກາດກໍມືດ ເໝືອນຝົນຈະຕົກ ກໍໄມ່ໄດ້ໄປທີ່ໃດລະ. ກໍວ່າຈະໄປດາລັສນະ ຈະໄປດາລັສອີກ ເພາະວ່າດາລັສເຂົາກໍຈະເລີ່ມວັນນີ້ເນາະ ເພາະວ່າບາງວັດກໍ 2 ວັນສະຫຼອງ ບາງວັດກໍ 3 ວັນ ແລ້ວແຕ່ນະ. ກໍເໝືອນທີ່ເມືອງຜົມຢູ່ລະ ຮິວສຕັນ ລັດເທັກຊັສລະ ກໍຈົບໄປແລ້ວອາທິດທີ່ຜ່ານມາ ກໍທັງສາມ ສີ່ ຫ້າວັດທຳສະຫຼອງພ້ອມກັນເລີຍນະ. ຄຸນກໍຮູ້ນະວ່າ ປີໃໝ່ລາວຈະສະຫຼອງໄປເຖິງສິງຫາຄົມນະ ຂອງທຸກໆປີ. ກໍໄມ່ທຸກໆປີດອກ ປີທີ່ແລ້ວກໍສະຫຼອງເຖິງເດືອນຈຸລາຍນະ ເດືອນ 7 ນະ ພຶສຈິກາໃຊ່ໄໝ ເດືອນ 7 ນະ ພຶສຈິການະ ປະມານນີ້. ແຕ່ຜົມຈະໄປຣັອກວອລ ເທັກຊັສ ກໍໄມ່ໄດ້ໄປ ກໍລົບລ້າງໄປນະ ເພາະວ່າເຂົາສະຫຼອງວັນນີ້ ກໍເລີຍມານັ່ງທຳຄລິບໃຫ້ພີ່ນ້ອງເຮົາຢູ່ ເຮົາໄດ້ຮູ້. ຈະກັບເຂົ້າໄປພູດພາສາລາວນະ ເພາະຈະພູດພາສາລາວເຍີະບັດນີ້ນະ. ກໍສະບາຍເນາະພີ່ນ້ອງເນາະ. ກໍຂໍອະນຸຍາດ ເພາະວ່າຂຶ້ນນຳພາສາອັງກິດກ່ອນ ແລ້ວພາສາໄທ ເພາະວ່າຂ້າພະເຈົ້າກໍມີ FC ຫຼາຍໆເນາະ ຫຼາຍໆຊາດ ແຕ່ວ່າຂ້າພະເຈົ້າກໍວ່າບໍ່ໄດ້ໝົດທຸກຊາດດອກ ກໍເປັນຕົ້ນກໍເອົາລາວ ໄທ ແລ້ວກໍອັງກິດນີ້ລະໜ້ອຍໜຶ່ງເນາະ ປະມານນີ້. ກໍນັ່ງຢູ່ເຮືອນພີ່ນ້ອງ ມື້ນີ້ນັ່ງຢູ່ເຮືອນ ຫຼັງຈາກປີໃໝ່ລາວທີ່ເມືອງຂ້າພະເຈົ້າສິ້ນສຸດລົງໄປອາທິດທີ່ຜ່ານມາເນາະ ກໍມີສອງສາມວັດ ວັດລາວ ແລ້ວກໍວັດໄທ ວັດຂະເໝນເຮັດພ້ອມກັນເນາະ ສິ້ນສຸດໄປແລ້ວ. ຄືທ່ານຮູ້ລະ ປີໃໝ່ລາວປະເທດສະຫະລັດອາເມລິການີ້ກໍດຳເນີນໄປຮອດເດືອນ 8 ເດືອນ 7 ຫຼືເດືອນ 8 ເນາະ ຂອງທຸກໆປີເນາະ ເພາະວ່າກໍອີງຕາມດິນຟ້າອາກາດ ເພາະວ່າທາງເໜືອກໍຍັງມີຝົນຕົກຢູ່ເນາະ ມີຝົນຕົກຫຼາຍຢູ່ ຫຼືວ່າສະໂນຕົກຫຼາຍ ເພິ່ນກໍເລີຍເຮັດຕ່າງໆກັນເນາະ ປະມານນີ້ ຕ່າງມື້ ຕ່າງເດືອນ ຕ່າງວັນເວລາເນາະ. ຂ້າພະເຈົ້າກໍມີແຜນວ່າ ກໍວ່າຊິໄປເມືອງນິວໄອເບເຣຍ ລັດລຸຍເຊຍນາລະ ເມືອງນິວໄອເບເຣຍ ລັດລຸຍເຊຍນາເນາະ ຂໍໂທດພີ່ນ້ອງ ເພາະວ່າມີແຂ້ວປອມຢູ່ໃນປາກເນາະ. I have the implant in my mouth. Yeah, that's why when I say something or talk something in English or Laos, it's not clear. Yeah. ວ່າກຳລັງຊິໄປ ເອົາເຄື່ອງຂຶ້ນລົດຮຽບຮ້ອຍລະ ກໍເດີນທາງໄປ ວ່າຊິເດີນທາງໄປ ກໍບັງເອີນວ່າມີແນວມາບອກເນາະ ແນວມານັ້ນມາບອກ ກໍເລີຍມາເຊັກກູໂກ້ເບິ່ງຄືເວົ້າລະ ກໍມາເຫັນເປັນພາຍຸເນາະ ສະຕອມຊິເຂົ້າມາວັນອາທິດ ໃນມື້ສົງການຊ້ຳ ໃນມື້ແຫ່ນາງສັງຂານຊ້ຳເນາະ. ສົງການກໍແມ່ນທາງເພື່ອນບ້ານເຮົາເວົ້າເນາະ ຄືປະເທດໄທເພິ່ນເວົ້າສົງການ ແລ້ວກໍທາງລາວເຮົາເອີ້ນນາງສັງຂານເນາະ ກໍປະມານນີ້. ກໍບໍ່ເປັນຫຍັງ ເຂົ້າໃຈເຊິ່ງກັນແລະກັນ. ອັນນີ້ການສຳຄັນຢູ່ລັດລຸຍຊຽນາເນາະ ຢູ່ເມືອງແນວເຣຍ ການທີ່ວ່າເປັນບຸນໃຫຍ່ຂອງລາວຢູ່ໃນປະເທດສະຫະລັດອາເມລິກາ ໃຜໆກໍຊິຮູ້ດີ ສຳລັບຄົນທີ່ອາໄສຢູ່ປະເທດສະຫະລັດອາເມລິກາ ເພາະວ່າຄົນລາວກໍທຣາເວວ ຫຼືວ່າເດີນທາງໄປຮ່ວມປີໃໝ່ລາວ ໃນແຕ່ລະເມືອງ ແຕ່ລະແຂວງ ແຕ່ລະລັດເນາະ ຂອງປະເທດສະຫະລັດອາເມລິກາ. ເພາະວ່າປີໃໝ່ລາວນີ້ກໍບໍ່ມີແຕ່ຄົນລາວ ກໍມີຄົນຕ່າງຊາດເຂົ້າຮ່ວມໝົດລະ ເພາະທຸກຊາດເຂົ້າຮ່ວມໄດ້ ບໍ່ວ່າຈະເປັນຊາວຂະແມ ຊາວຫວຽດນາມ ຊາວຈີນ ທີ່ວ່າບໍ່ໄດ້ເຮັດບຸນປີໃໝ່ຄືສາມຊາດເຮົາເນາະ ຄືຊາດລາວ ຊາດໄທ ແລ້ວກໍຊາດຂະແມເນາະ ກໍສາມຊາດນີ້ມີບຸນປີໃໝ່ຄືກັນ ແຕ່ວ່າຊາດອື່ນເຂົ້າມາຮ່ວມໄດ້ ຄືເປັນຊາວຫວຽດນາມ ຊາວຈີນ ຊາວພະມ້າ ຊາວອິນເດຍ ຄົນຂາວ ຄົນດຳ ຄົນຮິສແປນິກກໍເຂົ້າມາຮ່ວມໄດ້ ໂດຍບໍ່ໄດ້ເຊີນເຂົາເຈົ້າລະ ເຂົາເຈົ້າກໍມາຮ່ວມໄດ້ເນາະ. ແຕ່ວ່າປີໃໝ່ລາວ ທຸກຄົນນີ້ກໍແມ່ນມາຮ່ວມໄດ້ ແຕ່ປີໃໝ່ຫວຽດ ປີໃໝ່ຈີນນີ້ ກິນກຸດ ຫຼືວ່າກິນເຕັດນີ້ ກໍແມ່ນເຂົາເຈົ້າບໍ່ເຊີນກໍໄປຮ່ວມເຂົາເຈົ້າບໍ່ໄດ້ເດ້ເນາະ ປະມານນີ້ ເວົ້າພື້ນມັນ. ແລ້ວຂ້າພະເຈົ້າກໍບໍ່ໄດ້ໄປ ບໍ່ໄດ້ໄປ ແລ້ວກໍຄິດວ່າຊິໄປແຖວດາລັສບາດນີ້ ເຂົາເຈົ້າກໍເລີ່ມຕົ້ນມື້ນີ້ ຢູ່ລັດຣັອກວອລ ເມືອງດາລັສ ລັດເທັກຊັສ ຢູ່ລັດດຽວກັບຂ້າພະເຈົ້ານີ້ລະ ກໍປະມານ ຂີ່ລົດປະມານ 4 ຊົ່ວໂມງເນາະ ກໍຖືວ່າປະມານ 4 ຊົ່ວໂມງ. ການໃຊ້ຈ່າຍຄ່ານ້ຳມັນນີ້ໄປກັບນີ້ກໍໝ່ອງ 100 ກວ່າໂດລາ ກໍໝ່ອງ 100 ກວ່າໂດລາລະ ກໍວ່າເລີຍບໍ່ໄປ ບໍ່ໄດ້ໄປ. ກໍກ່ອນຄິດຈະໄປນີ້ກໍເປັນຫຍັງ ເພາະວ່າມີ FC ເນາະ ຫຼາຍໆຄົນກໍວ່າຢາກໃຫ້ຂ້າພະເຈົ້າໄປ ກໍທັງລາວແດ່ ທັງຢູ່ນີ້ແດ່ເນາະ. ບາງຄົນກໍວ່າ ໂອ້ ຖ້າເບິ່ງນ້າບ່າວ ຫຼືວ່າຖ້າເບິ່ງລຸງ ຖ້າເບິ່ງເພື່ອນໄປເລາະທຳຄລິບບຸນປີໃໝ່ລາວນະ ແຕ່ລະລັດລະລັດນະ ແບບນີ້ນະ ກໍໜ້ອຍເນາະ. ກໍເວົ້າໄທເວົ້າລາວເຂົ້າກັນແດ່ລະ. ຄັນຊິເວົ້າແຕ່ລາວກໍບໍ່ໄດ້ ເພາະວ່າກໍມີອັນ FC ທັງຄົນທີ່ເຂົ້າໃຈພາສາອັງກິດ ກໍຂອບໃຈຂ້າພະເຈົ້າວ່າ ທີ່ວ່າຂ້າພະເຈົ້າເວົ້າໜ້ອຍໜຶ່ງເນາະ ເພາະວ່າໃຫ້ຮູ້ວ່າຂ້າພະເຈົ້າຢູ່ໃສເນາະ ເຮັດຫຍັງ ເທົ່ານັ້ນຊື່ເນາະ ກໍບໍ່ໄດ້ບັນຍາຍເປັນເລື່ອງໄປ. ແຕ່ວ່າທາງ FC ປະເທດໄທນີ້ ບາງຄົນກໍຊິເຂົ້າໃຈເນາະ ເພາະວ່າຫຼາຍໆຄົນກໍເຂົ້າໃຈກັບພາສາລາວ ພາສາໄທເຮົາ ເປັນຕົ້ນກໍຄົນແຖວອີສານເນາະ ກໍຊິເຂົ້າໃຈພາສາລາວດີ ເຂົ້າໃຈກັນດີ. ແຕ່ຂ້າພະເຈົ້າເຂົ້າໃຈທັງອີສານ ເຂົ້າໃຈທັງໄທເນາະ ບໍ່ມີບັນຫາ. ເພາະວ່າລາງຄົນເຂົາເຈົ້າເອີ້ນໄທອີສານ ບາງຄົນກໍເອີ້ນລາວອີສານເນາະ ເຂົາເຈົ້າເອີ້ນເຂົາເຈົ້າເອງ ບາງຄົນວ່າເປັນລາວອີສານເນາະ. ເພາະວ່າແຕ່ລະຄລິບ ແຕ່ລະຄລິບເນາະ ປະມານນີ້ ບາງຄົນກໍເອີ້ນໄທອີສານ ບາງຄົນກໍເປັນຄົນກຸງເທບໄປແລ້ວກໍມີ ໄທກາງເອີ້ນເນາະ ໄທກາງ ໄທອີສານເນາະ ໄທກາງ ລາວອີສານເນາະ ເຂົາເຈົ້າເອີ້ນຊັ້ນ. ກໍບໍ່ເວົ້າຊະພີ່ນ້ອງເນາະ ບໍ່ເວົ້າ ບໍ່ເວົ້າເລື່ອງອະດີດຊະເນາະ ມັນຊິແຕະຕ້ອງກັນ. ເພາະວ່າຂ້າພະເຈົ້າເປັນຄົນກົງໄປກົງມາ. ກະບໍ່ໄດ້ໄປ ແລ້ວກະຊີ້ລະ ກະຂ້າພະເຈົ້າກະເຄີຍໄປເລາະນະ ເຄີຍໄປເລາະອັນປີກາຍນີ້ເນາະ 2024 ຫຼັງຈາກກັບມາແຕ່ລາວ 2023 ເນາະ 2023 ຂ້າພະເຈົ້າກໍຍັງໄປຫຼິ້ນບຸນຢູ່ເດ້ພີ່ນ້ອງເດ້ ໄປເລາະຫຼິ້ນບຸນ ລັດທຳອິດກໍແມ່ນວິຈິຕາຫັ້ນລະ ຫຼັງຈາກມາແຕ່ລາວ ໄປຢູ່ລາວແຕ່ເດືອນ 9 ປີ 2022 ເນາະ ຫາເດືອນ 6 ປີ 2023 ກໍ 9 ເດືອນ ກັບມາແລ້ວກໍໄປຫຼິ້ນບຸນປີໃໝ່ລາວຢູ່ວິຈິຕາ ການໃຊ້ຈ່າຍກໍບໍ່ແມ່ນຄ່ອຍ ປີໜຶ່ງກໍ 300 ກວ່າດອນ ກໍຄ່າຢູ່ຄ່າກິນແດ່ ກໍໃຄແຕ່ວ່າໄປຢູ່ເຮືອນນ້ອງຮັກເນາະ ຄືທ້າວອຸໄລ ແກ້ວມະນີ ຊຶ່ງເປັນນ້ອງໝູ່ຂ້າພະເຈົ້າ ທີ່ຮຽນໜັງສືນຳກັນຢູ່ເຕັກນິກປາກສັກ ວຽງຈັນເນາະ ກໍເພິ່ນອາໄສຢູ່ຫັ້ນ ເພາະວ່າຄົນລາວເຮົານີ້ຢູ່ທົ່ວທຸກມຸມທຸກລັດຂອງປະເທດສະຫະລັດອາເມລິກາ ເພາະວ່າກູໂກເວົ້າຈັ່ງຊັ້ນ ບໍ່ແມ່ນຂ້າພະເຈົ້າເວົ້າ ເພາະຂ້າພະເຈົ້າເຄີຍເຊັກ on the Google ແລ້ວເນາະ ເຂົາເຈົ້າເວົ້າຈັ່ງຊັ້ນ ກໍເວົ້າຕາມກູໂກ ກໍໄປຢູ່ຫັ້ນ 3 ມື້ ກໍມ່ວນດີ ຢູ່ວິຈິຕາກໍໄດ້ ເພິ່ນກໍກຳລັງສ້າງກຳລັງສາເນາະ ກໍເຈົ້າອະທິການວັດເພິ່ນກໍຊື່ຫຍັງ ຂ້າພະເຈົ້າກໍຊິລືມໄປລະ ເປັນຄົນໄທບ້ານຫ້ອງ ເມືອງຫາດຊາຍຟອງ ເພິ່ນກໍນຳພາການສ້າງສາຢູ່ຫັ້ນລະ ແລ້ວກໍເພິ່ນກໍເປັນຄົນທີ່ມີຄວາມຮູ້ເນາະ ເພິ່ນຈະເອົາເກຣດແບບວ່າສູງສຸດຂອງຄົນທີ່ມີຄວາມຮູ້ໃນປະເທດສະຫະລັດອາເມລິກາ ພີ່ນ້ອງເດີ ທີ່ວ່າເພິ່ນມາຈາກບ້ານຫ້ອມເຮົາເນາະ ມາຮຽນ ESL ເນາະ English as a Second Language ເພິ່ນເວົ້າຊັ້ນເນາະ ກໍບໍ່ໄດ້ໄປເຂົ້າໂຮງຮຽນດອກ ກໍຈົນໄປເຂົ້າຮອດ high school ແລ້ວກໍໄປເຂົ້າ college ເຂົ້າ university ດຽວນີ້ກໍກຳລັງຮຽນຢູ່ ໄດ້ master ແລ້ວ ຊິເອົາກາຍ master ອີກ ແລ້ວເພິ່ນກໍຊິຢູ່ໃນຜ້າເຫຼືອງ ຊິສອນຄົນທົ່ວໄປເນາະ ບໍ່ວ່າໂຮງຮຽນໃດ ກໍປະມານນີ້ ເວົ້າສູ່ຟັງ ຖ້າຜູ້ໃດເປັນທາງໃນບ້ານຫ້ອງ ເມືອງຫາດຊາຍຟອງ ກໍຕິດຕາມເອົາ ວ່າເພິ່ນຊື່ຫຍັງ ຂ້າພະເຈົ້າກໍລືມແລ້ວ ຂ້າພະເຈົ້າກໍເຄີຍທັກທາຍເພິ່ນ ເຄີຍຖ່າຍຮູບຮ່ວມກັນເນາະ ປະມານນີ້ ເພາະວ່າຂ້າພະເຈົ້າກໍເປັນຄົນໄທເມືອງຫາດຊາຍຟອງກັນເນາະ ພໍ່ຂ້າພະເຈົ້າກໍເປັນຄົນໄທປ່າຝາງ ເມືອງຫາດຊາຍຟອງ ແມ່ຂ້າພະເຈົ້າກໍເປັນຄົນທາງຄຳມ່ວນ ສະຫວັນນະເຂດເນາະ ເພາະວ່າດຽວນີ້ຄຳມ່ວນເມື່ອກ່ອນກໍເປັນເມືອງເນາະ ດຽວນີ້ເພິ່ນແຍກມາເປັນແຂວງແລ້ວ ເປັນແຂວງຄຳມ່ວນ ຫຼື ແຂວງສະຫວັນນະເຂດ ກໍແມ່ຂ້າພະເຈົ້າກໍມາຈາກພື້ນຖານແຖວນັ້ນລະເນາະ ກໍໄປຫຼິ້ນບຸນວິຈິຕາມາແລ້ວກໍພັກ ກໍເລີຍ ຫຼັງຈາກບຸນປີໃໝ່ແລ້ວກໍເລີ່ມຈາກ 2024 ເນາະ ຂ້າພະເຈົ້າກໍໄປເລາະຫຼິ້ນຫຼາຍແຂວງເຕີບ ຫຼືວ່າຫຼາຍລັດເຕີບ ຫຼາຍເມືອງເຕີບເນາະ ກໍເປັນຕົ້ນກໍຢູ່ເມືອງຂ້າພະເຈົ້າລະ ປີກາຍນີ້ຂ້າພະເຈົ້າກໍເຄີຍຮ່ວມເພິ່ນບຸນປີໃໝ່ເນາະ ປີໃໝ່ລາວ ກໍບັນຍາກາດກໍດີ ກໍຄືທ່ານເຫັນປີນີ້ລະ ກໍຫາກໍສິ້ນສຸດໄປຫວ່າງທີ່ແລ້ວນີ້ເນາະ ກໍມີສາມສີ່ຫ້າວັດເຮັດພ້ອມກັນ ກໍວັດລາວສອງສາມວັດເຮັດພ້ອມກັນ ວັດໄທແດ່ ວັດຂະເໝນແດ່ ຫຼືວັດຂະເໝນ ຂະແມເນາະ ຫຼືວັດຄຳໂບເດຍກໍເຮັດພ້ອມກັນ ກໍປີ 2024 ຂ້າພະເຈົ້າກໍໄປທຳອິດກໍໄປບຸນປີໃໝ່ລາວ ຄືໃນອາທິດດຽວກັບທີ່ນີ້ລະ ຢູ່ວັດ Rockwall ເມືອງ Dallas ເນາະ ໄປກໍໄປພໍ້ storm ພີ່ນ້ອງເອີຍ ຢ່າໄປພໍ້ພາຍຸນີ້ລະ ທາງ ທ່ານສາມາດເບິ່ງຄລິບຄືນໄດ້ເນາະ ປີ 2024 ທີ່ວ່າຂ້າພະເຈົ້າຫາກໍເອດິດມື້ວານນີ້. ບາງເທື່ອມັນກໍຄຳອັບມາ ຫຼືວ່າອອກມາຈາກຢູທູບ ຊ່ອງຢູທູບກໍບໍ່ຈັກ. ກໍຢາກໃຫ້ພີ່ນ້ອງເຮົາເຫັນ. ກະພາຍຸນີ້ກະສອງມື້ ຢູ່ຣອກເວລ ເທັກຊັສເນາະ ປີກາຍນີ້. ແຕ່ປີນີ້ຄືຊິປອດໄພ ເພາະວ່າຂ້າພະເຈົ້າເຊັກກູໂກແລ້ວ ເພາະວ່າຊິໄປວານນີ້ລະ. ເພາະວ່າເພິ່ນເລີ່ມມື້ນີ້ເນາະ ເພິ່ນເລີ່ມມື້ນີ້. ປີກາຍນີ້ກະ ແລ້ວກະໄປທຸກວັດ ເປັນສະຕອມໝົດເລີຍນະ ພີ່ນ້ອງນະ ໄປພໍ້ນະ. ຕໍ່ມາກໍໄປລັດລຸຍຊຽນາ ໄປລັດລຸຍຊຽນາກໍໄປພໍ້ອີກ. ກໍຝົນຕົກກໍບໍ່ແຮງເນາະ. ບຸນໃຫຍ່ຢູ່ ໂອ້ ຂໍໂທດ ຢູ່ຊາກິນໍ ເມືອງຟອດເວີດເນາະ. ເພາະວ່າປີກາຍນີ້ຂ້າພະເຈົ້າບໍ່ໄດ້ໄປລຸຍຊຽນາແຕ່ຢ່າງໃດ ປີກ່ອນຄືກັນເນາະ ເພາະວ່າບໍ່ໄດ້ໄປລຸຍຊຽນານີ້ດົນແລ້ວເນາະ ນິວໄອເບີເຣຍນີ້ ບໍ່ໄດ້ໄປດົນແລ້ວ. ສະນັ້ນລະວ່າຈັ່ງຢາກໄປ ມາເຫັນສະຕອມມາ ມີພາຍຸມາວັນອາທິດແລ້ວກໍເລີຍບໍ່ໄປເນາະ. ກະຊິແຮງປານໃດຂ້າພະເຈົ້າກໍບໍ່ຮູ້ ເພາະວ່າກູໂກເຂົາເຈົ້າວ່າ 50 ເປີເຊັນ ກໍເລີຍຕັດສິນໃຈບໍ່ໄປ. ອັນບໍ່ແມ່ນເປົ່າຂ່າວໃຫ້ພີ່ນ້ອງບໍ່ໃຫ້ໄປເດີ ກໍແລ້ວໃຜຢາກໄປເນາະ. ວ່າຄົນລາວກໍທ່ອງທ່ຽວຫຼິ້ນບຸນປີໃໝ່ເດ້ພີ່ນ້ອງເດ້. ບໍ່ວ່າຢູ່ລັດໃດລັດໃດກໍມາ ຢູ່ລຸຍຊຽນາກໍໄດ້ເນາະ. ຄືແຖວຊາກິນໍຄືກັນ ຫຼືວ່າແຖວເທນເນຊີຄືກັນເນາະ ນິວ ຟຣີໂບໂຣນັ້ນ ເວົ້າຖືກບໍ່ຖືກບໍ່ນີ້ ເມືອງກໍໄດ້ເນາະ ມາຟຣີໂບໂຣເນາະ. ກໍຄົນລາວກໍໄປຮ່ວມຫຼາຍ ເພາະວ່າຄົນລາວນີ້ ປີໃໝ່ລາວຄືເວົ້າລະ ທຸກຄົນມາຮ່ວມໄດ້ ບໍ່ວ່າເປັນຄົນໄທ ຄົນຂະເໝນກໍເວົ້າຢູ່ແລ້ວເນາະ. ບໍ່ວ່າຈະເປັນຄົນຊາວຫວຽດຈີນ ຊາວຈີນ ຊາວຫວຽດນາມ ຊາວພະມ້າ ຊາວອິນເດຍເນາະ ຄົນດຳ ຄົນຂາວ ຄົນເມັກຊິກັນ ຫຼືວ່າຮິສແປນິກ ເຂົາເຈົ້າເຂົ້າມາຮ່ວມຫຼາຍ. ຂ້າພະເຈົ້າກໍເຫັນຕົວຢ່າງຄືປີນີ້ລະ ກໍຈະມີຄົນຕ່າງຊາດຫຼາຍ. ຢ່າຄິດວ່າຄົນລາວເຮົານີ້ໝົດເດີພີ່ນ້ອງເດີ. ຄົນລາວຢູ່ຕ່າງປະເທດ ຢູ່ໃນປະເທດສະຫະລັດອາເມລິກາພຽງແຕ່ 250,000-60,000 ຄົນເທົ່ານັ້ນເດີ. ບໍ່ໄດ້ເປັນລ້ານຄືບາງຄົນຄິດ. ຄັນເປັນລ້ານກໍຊິຢູ່ປະເທດອື່ນພຸ້ນລະ. ອັນນີ້ເຮົາກໍບໍ່ຂໍເວົ້າຄືນຊະເນາະ. ແຕ່ວ່າຄົນລາວກໍຢູ່ເກືອບທົ່ວໂລກຫັ້ນລະ ຄືກັນ ຕາມກູໂກບອກເນາະ. ກໍໄປຫຼິ້ນບຸນທຸກບ່ອນ. ໄປພໍ້ຝົນໝົດ ໄປພໍ້ສະຕອມໝົດເນາະ. ປີເມື່ອກີ້ນະ ປີ 2004 ນະ ໄປຟອດສະມິດ ວິຈິຕາ ກະພາຍຸເນາະ ຮື້ເອົາບຸນໝົດບຸນພຸ້ນລະ. ການແຫ່ຂະບວນການນາງສົງການກະຢູ່ແຖວວັດທະມິດທີ່ຂ້າພະເຈົ້າໄປ ກະແມ່ນວັດຣອກວໍເນາະ ຢູ່ລັດເທັກຊັສນີ້ລະ. ການແຫ່ສັງຂານກະເຮັດບຸນມື້ດຽວເລີຍ. ວັນສຸກກໍບໍ່ໄດ້ສະຫຼອງ ວັນເສົາກໍບໍ່ໄດ້ສະຫຼອງ ວັນທິດມາຂ້ຽວຕັກບາດ ປະກວດນາງສັງຂານ ແລ້ວກໍແຫ່ນາງສັງຂານເລີຍໃນມື້ດຽວກັນ. ພຸ້ນເດ້ພີ່ນ້ອງ ຄວາມເອົາໃຈໃສ່ເນາະ. ແລ້ວໄປຊາກິນໍຊີ້ ກໍມີຝົນໜ້ອຍໜຶ່ງມື້ດຽວ ກໍບໍ່ຫຼາຍ. ກໍໄຄແດ່ ແຕ່ລົມພາຍຸເນາະ. ໄປແຖວນີ້ຕິ ອັນນ່າ ວິຈິຕານີ້ຕິເນາະ. ແຫ່ນາງສັງຂານນີ້ກາງສາຍຝົນເລີຍ. ພຸ້ນເດ້ພີ່ນ້ອງຄົນລາວເຮົານະ ມັນ ເພິ່ນບໍ່ຍ້າຍ ບໍ່ຫຍັງ ບໍ່ລົບລ້າງເນາະ. ບໍ່ລົບລ້າງ ກໍແຫ່ນາງສັງຂານກາງສາຍຝົນເລີຍ ຢູ່ອາການຊໍເນາະ ຢູ່ຟອດສະມິດ ກໍຄົນລາວກໍຫຼາຍ ເພາະເປັນລັດທີ່ຄົນລາວຫຼາຍຄືກັນ ອາການຊໍ. ວ່າຄົນລາວຫຼາຍນີ້ກໍແມ່ນຢູ່ລັດຄາລິຟໍເນຍ ຕໍ່ມາກໍລັດເທັກຊັສລະ ກໍບໍ່ຫຼາຍ ບໍ່ລື່ນກັນຫຼາຍເນາະ. ແຕ່ວ່າປະຊາຊົນໄທກັບຂະແມຊິລື່ນເຮົາ ຊິລື່ນຄົນລາວຫຼາຍ ກໍທຳມະດາລະ ເພາະວ່າປະຊາຊົນເຂົາເຈົ້າມີຫຼາຍເນາະ. ຄົນລາວມີແຕ່ 7,500,000 ຄົນ ປະຊາຊົນຢູ່ໃນປະເທດລາວ. ບໍ່ໄດ້ໄປຢູ່ປະເທດອື່ນ ປະມານນີ້. ຕໍ່ມາຂ້າພະເຈົ້າກໍໄປຫຼິ້ນລັດເທນເນຊີອີກເນາະ. ອັນນັ້ນກໍຝົນຕົກຄືກັນ ສອງສາມມື້ລຽນເລີຍ. ບັດມື້ສຸດທ້າຍຫັ້ນ ເຂົາເຈົ້າປະກາດຄົນໜີເລີຍ ຢູ່ລັດເທນເນຊີເນາະ ວ່າສະຕອມໃຫຍ່ເຂົ້າມາ ກໍຈຳເປັນກໍໄດ້ອອກໄປເນາະ ກໍໄດ້ອອກໄປ. ຂ້າພະເຈົ້າກໍໄປຢູ່ຫັ້ນສາມຄືນ ພີ່ນ້ອງເອີຍ. ໄປກໍຂີ່ລົດ 12 ຊົ່ວໂມງພຸ້ນເດ້ ພີ່ນ້ອງເອີຍ 12 13 ຊົ່ວໂມງ ເພາະວ່າຂ້າພະເຈົ້າບໍ່ກັບບ້ານເລີຍນະ. ຂ້າພະເຈົ້າເດີນສາຍເລີຍເນາະ. ເພາະວ່າຫຼັງຈາກອອກຈາກຣັອກວອລແລ້ວ ຂ້າພະເຈົ້າກໍເດີນສາຍໄປຮອດ ຕໍ່ໃສ່ຊາກິນໍເລີຍ ເປັນລັດດຽວກັນເນາະ ກັບດາລັສ ຟອດເວີດ ເພາະວ່າຣັອກວອລຢູ່ດາລັສ. ກໍມື້ນີ້ລະເພິ່ນສະຫຼອງບຸນເນາະ ມື້ນີ້ເພິ່ນເລີ່ມສະຫຼອງບຸນ ເພິ່ນຊິມີການປະກວດນາງສັງຂານມື້ນີ້ນະ. ເພິ່ນກໍຕັກບາດໄປແລ້ວມື້ເຊົ້ານີ້ ລະມື້ແລງນີ້ເພິ່ນກໍມີປະກວດນາງສັງຂານ ມື້ອື່ນມາເພິ່ນກໍຊິມີການແຫ່ຂະບວນການນາງສັງຂານ ປະມານນີ້. ແລ້ວກໍທິດໜ້າກໍແມ່ນຢູ່ເມືອງຊາກິນໍເນາະ ທີ່ເປັນບຸນໃຫຍ່ ກໍຢູ່ລັດດຽວກັນ ລັດເທັກຊັສ ກໍຕໍ່ໆກັນໄປເລີຍ. ແລ້ວກໍຊິແມ່ນລັດ ຢູ່ຟອດສະມິດ ລັດອາກັນຊໍເນາະ ຕໍ່ໄປອີກກໍຊິເປັນເທນເນຊີ ກໍຈົນໄປຮອດເດືອນ 8 ພຸ້ນລະ ພີ່ນ້ອງເດີ ຮອດເດືອນ 8 ພຸ້ນລະ. ກໍມື້ນີ້ແມ່ນວັດລາວກໍຫຼາຍໆວັດເຮັດພ້ອມກັນ ກໍຂ້າພະເຈົ້າກໍເອົາໃກ້ໆນີ້ຊະ ກໍຄືເມືອງດາລັສ ຟອດເວີດ ເຮັດມື້ນີ້ເນາະ ຢູ່ວັດຣັອກວອລ ແລ້ວກໍຢູ່ວັດນິວໄອເບີເຣຍ ຢູ່ລັດລຸຍຊຽນນາເນາະ ກໍເຮັດມື້ນີ້ພ້ອມກັນ ປະມານນີ້. ໄປບຸນເທນເນຊີຫັ້ນກໍຝົນຕົກ ຄືເວົ້າລະ ສະຕອມເຂົ້າມາເນາະ. ແຕ່ວ່າຂ້າພະເຈົ້າແປກໃຈຢູ່ ລັດຖະບານອາເມລິການີ້ກໍຍັງອະນຸຍາດໃຫ້ເຮົາສະຫຼອງກັນເນາະ. ດຽວນີ້ຢູ່ປະເທດສະຫະລັດອາເມລິກາກໍທັງຂ່າວຕ່າງໆເນາະ ທ່ານກໍເຫັນ ຖ້າຜູ້ໃດຕິດຕາມເນາະ ເປັນຕົ້ນຂ່າວການເມືອງບໍ ຂ່າວເສດຖະກິດບໍເນາະ ໃນປະເທດສະຫະລັດອາເມລິກາກໍຫຍຸ້ງຫຼາຍ ແລ້ວກໍເລື່ອງຄຣິມິນໍເນາະ ກໍມີຂຶ້ນຊຸມື້ ເລື່ອງທີ່ວ່າສັງຄົມເນາະ ກໍຫຼາຍປະເທດສະຫະລັດອາເມລິກາ ເພາະວ່າຄົນທຸກຊາດມາຢູ່ເດ້ພີ່ນ້ອງເອີຍ ບໍ່ແມ່ນຄົນຊາດດຽວຢູ່ປະເທດສະຫະລັດອາເມລິກາເດ້ເນາະ ຄົນທຸກຊາດເລີຍ ຄົນທົ່ວໂລກມາຢູ່ ວ່າຊະໄປ ວ່າໂລກນີ້ມີ 195 ປະເທດ ເຂົາວ່າກໍແມ່ນວ່າເກືອບຄົນທຸກຊາດລະມາຢູ່ ວ່າປະຫວັດນີ້ໃຜໆກໍຮູ້ແລ້ວເນາະ ດິນແດນແຫ່ງນີ້ກໍແມ່ນເປັນຂອງອິນດຽນ ອິນດຽນເນາະ ຂອງພວກອິນດຽນ ອິນດຽນແດງວ່າຊະໄປ ບໍ່ແມ່ນອິນດຽນບ້ານເຮົາ ກໍທາງປະເທດອັງກິດເນາະ ມາເຮັດເສິກສົງຄາມນີ້ກໍມາເອົາດິນແດນແຫ່ງນີ້ເນາະ ແລ້ວກໍຄົນກໍເດີນເຂົ້າ ຫຼາຍໆປະເທດກໍເຂົ້າມາຢູ່ປະເທດສະຫະລັດອາເມລິກາ. ທ່ານເຊື່ອບໍ່ວ່າຫຼັງຈາກປະເທດນີ້ເກີດຂຶ້ນມານີ້ ຄົນຊາດໃດເຂົ້າມາກ່ອນ? ຈີນກໍເຂົ້າມາກ່ອນພີ່ນ້ອງເອີຍ ຈີນມາເຮັດງານເນາະ ມາເຮັດການເຮັດງານຢູ່ນີ້ ມາເຮັດທາງລົດໄຟ ສ່ວນຫຼາຍແຕ່ກີ້ນະ ຄົນຈີນເຂົ້າມາ ແລ້ວກໍຊິມີຄົນດຳເນາະ ຄົນຜິວດຳແຖວອາຟຣິກາເຂົ້າມາພ້ອມຈີນນີ້ລະ ເກືອບໆພ້ອມກັນເນາະ ເພື່ອມາທຳງານ ກໍປະຫວັດເປັນຊັ້ນ. ກໍມື້ວານນີ້ຂ້າພະເຈົ້າກໍເບິ່ງຂ່າວ ເບິ່ງຂ່າວກ່ຽວກັບແຜ່ນດິນໄຫວຢູ່ລາວ ວ່າຊັ້ນເດເນາະ. ມີຂ່າວໜຶ່ງອອກມາຈາກຊ່ອງຂອງໄທ ກໍຊິແມ່ນຢູທູບເບີນີ້ລະ ວ່າດ່ວນໆ ດຽວນີ້ແຜ່ນດິນໄຫວຢູ່ລາວ ທາງເໜືອຂອງລາວ. ຂ້າພະເຈົ້າກໍເຂົ້າໄປເບິ່ງໜ້ອຍໜຶ່ງ ກໍບໍ່ເຫັນຫຍັງຫຼາຍ ເພາະວ່າ ຢູທູບເບີຜູ້ນັ້ນກໍຊິບໍ່ໄດ້ໄປລະ ແຖວເໜືອຂອງລາວເນາະ ເຂົາເຈົ້າກໍຢູ່ເມືອງໄທ ກໍບາງທີຊິເກັບພາບເຂົ້າມາ ແລ້ວກໍອອກມາເນາະ ໃຫ້ເຫັນ. ຖ້າผมพูดผิดก็อภัยนะครับ ກໍເພາະວ່າຂ້າພະເຈົ້າກໍໄປເຫັນເນາະ ໄປເຫັນພາບ ເພາະວ່າລາງຢູທູບເຂົາເຈົ້າກໍເວົ້າໄປ ແລ້ວເຂົາເຈົ້າກໍເອົາພາບເຂົ້າມາເນາະ. ອັນນີ້ກໍຄວາມຈິງ ເພາະວ່າຂ້າພະເຈົ້າກໍຕິດຕາມໄປຫຼາຍແລ້ວ ບໍ່ຄືຂ້າພະເຈົ້າມານັ່ງເວົ້າຢູ່ນີ້ເດ້ພີ່ນ້ອງເດີ. ຄົນຊິເບິ່ງບໍ່ເບິ່ງກໍບໍ່ຈັກລະ ຄົນເບິ່ງແລ້ວກໍບໍ່ມັກກໍມີ ຮູ້ຢູ່ ກໍແລ້ວແຕ່ ເພາະວ່າຂ້າພະເຈົ້າຕ້ອງໄດ້ເວົ້າຄວາມຈິງ ຄົນກົງໄປກົງມາເນາະ ກໍປະມານນີ້. ກໍຂ້າພະເຈົ້າຕິດຕາມແລ້ວກໍເຫັນຂ່າວຕື່ມອີກວ່າ ເຂົາ ຄົນທີ່ມີບັດຂຽວ ມີບັດຂຽວທີ່ເຂົ້າອາເມລິກາ ຖືກໂຮ້ບໍ່ໃຫ້ເຂົ້ານະ. ຂ້າພະເຈົ້າກໍໄປເປີດຟັງໜ້ອຍໜຶ່ງ ກໍເປີດຟັງໜ້ອຍໜຶ່ງ ກໍເບິ່ງໄປຫຼາຍກໍເຈັບຫົວພີ່ນ້ອງ ເຈັບຫົວ ເພາະວ່າບາງຊ່ອງກໍເວົ້າຄືຂ້າພະເຈົ້ານີ້ລະ ກໍເຈັບຫົວເນາະ. ແຕ່ຂ້າພະເຈົ້ານີ້ ຂ້າພະເຈົ້າຍັງບໍ່ຮູ້ ຂ້າພະເຈົ້າຢູ່ປະເທດສະຫະລັດອາເມລິກາແທ້ໆ ຍັງບໍ່ຮູ້ວ່າຄົນທີ່ຖືບັດຂຽວຖືກໂຮ້ເນາະ. ຂ້າພະເຈົ້າກໍເບິ່ງຂ່າວເຂົາເຈົ້າຢູ່ ກໍລາງເທື່ອກໍບໍ່ເຫັນເດ້ລະ ວ່າມັນບໍ່ໃຫ້ເຂົ້າອາເມລິການະ. ແລ້ວກໍມີໝູ່ຜູ້ໜຶ່ງກໍວ່າ ເອົ້າ ກໍຕອນໂຕຢູ່ລາວຄືບໍ່ຖ່າຍ ກໍສົ່ງຄົນລາວໄປລາວແດ່ ຄົນ 100 ກວ່າຄົນ. ຂ້າພະເຈົ້າກໍບໍ່ຮູ້ຕອນຢູ່ລາວເນາະ ເພາະວ່າຂ້າພະເຈົ້າຫາກໍກັບມາແຕ່ປະເທດສະຫະລັດອາເມລິການີ້ກໍໄດ້ເດືອນປາຍແລ້ວ ແຕ່ວ່າຂ່າວຕົວນີ້ຂ້າພະເຈົ້າບໍ່ໄດ້ຍິນຕອນຢູ່ລາວ ກໍບໍ່ເຫັນຢູທູບຜູ້ໃດເອົາອອກມາໄດ້ລະເນາະ. ເຫັນແຕ່ຢູທູບລາວຜູ້ໜຶ່ງວ່າເຂົາຈະສົ່ງຄົນລາວ 4,000 ຄົນກັບປະເທດ ແມ່ນແທ້ບໍ່? ເທົ່ານັ້ນຊື່ເນາະ. ແຕ່ວ່າ 100 ກວ່າຄົນນີ້ຂ້າພະເຈົ້າກໍບໍ່ຮູ້ຊ້ຳເນາະ ອາດຊິມີມູນຄວາມຈິງບໍ່ ຫຼືບໍ່ມີ ຂ້າພະເຈົ້າກໍບໍ່ຮູ້. ແຕ່ວ່າສ່ວນຫຼາຍຄົນທີ່ເຂົາເຈົ້າສົ່ງໄປຫັ້ນ ພີ່ນ້ອງ ມັນຄົນຄະດີລະ ພີ່ນ້ອງເດີ. ຄົນທີ່ຖືກຄຸກເນາະ ແລ້ວກໍບໍ່ມີໜັງສື. ບັດນີ້ President Trump ຂຶ້ນມາແລ້ວ ເຂົາເຈົ້າບໍ່ແຄ ລາວສົ່ງກັບໝົດ ບໍ່ວ່າປະເທດໃດ. ຖ້າວ່າເຈົ້າມີຄວາມຜິດ ເຫັນບໍ່ ທ່ານເຊັນເຂົາ strike ເຫັນບໍ່ ເຂົາຊິປະທ້ວງເນາະ. ອັນນີ້ມາເຖິງການເມືອງພີ້ແລ້ວ ຫຼັງຈາກເວົ້າລາວ ປີໃໝ່ລາວ ເພາະມັນຕໍ່ເນື່ອງກັນພີ່ນ້ອງເນາະ ມາຮອດການເມືອງເຂົາເຈົ້າແລ້ວ. ໂອ້ຍ ການເມືອງຢູ່ອາເມລິການີ້ເວົ້າໄດ້ເດີພີ່ນ້ອງເດີ ບໍ່ຄືປະເທດບາງປະເທດເນາະ ເວົ້າບໍ່ໄດ້ ຂ້າຖິ້ມໂລດ ບາງປະເທດກໍໄດ້. ແຕ່ປະເທດອາເມລິກາມີສິດເວົ້າ ຄືທ່ານເຫັນລະ President ເວລາເຂົາເຈົ້າມີດີເບດກັນເນາະ ການໂຕ້ວາທີກັນ ເຂົາເຈົ້າ ຫຼັງຈາກແລ້ວ ແລ້ວເຂົາເຈົ້າກໍຈັບມືກັນ ນິໄສເຂົາເປັນຊັ້ນເນາະ. ເຮົາຕ້ອງຮຽນເອົາຄືນຳເຂົາເຈົ້າ ປະເທດຈະເລີນ ປະເທດມະຫາອຳນາດ ຄົນເຂົາເຈົ້າເປັນຊັ້ນ. ຂ້າພະເຈົ້າກໍເນາະ ວ່າໄປຮອດທີ່ວ່າ ຫຍັງເວລາເວົ້າມັນຕໍ່ເນື່ອງກັນ ຄືການລົມກັນນີ້ລະພີ່ນ້ອງເນາະ. ຜູ້ໃດມາລົມຂ້າພະເຈົ້ານີ້ ໝົດຄືນກໍໄດ້. ກໍມີ FC ຜູ້ໜຶ່ງລະ ຄຸນຈິລະວັດ ລາວກໍເປັນຄົນປະເທດໄທ ລາວກໍສະໜັບສະໜູນຂ້າພະເຈົ້າມາຕະຫຼອດ. ຂ້າພະເຈົ້າກໍເມື່ອຍວ່າຊິບໍ່ເຮັດຢູທູບແລ້ວ ເພາະວ່າຫຼັງຈາກມາຮອດອາເມລິກາແລ້ວກໍບໍ່ມີຄົນເບິ່ງຂ້າພະເຈົ້າ ລາວກໍໃຫ້ກຳລັງໃຈຂ້າພະເຈົ້າມາເນາະ ໃຫ້ສູ້ ໃຫ້ສູ້. ຂ້າພະເຈົ້າກໍຂອບຄຸນກັບຄຸນຈິລະວັດໃຫ້ໃຈ ນ້ຳໃຈຜົມ ແລ້ວກໍ FC ທາງຝັ່ງໄທເນາະ ກໍໃຫ້ຄວາມຫວັງນຳຜົມຫຼາຍເນາະ ກໍທີ່ວ່າໃຫ້ຂ້າພະເຈົ້າສູ້. ດຽວນີ້ກໍມີແຕ່ຄົນ ສ່ວນຫຼາຍມັນ FC ທາງໄທເຮົາຫຼາຍກວ່າ FC ທາງຕ່າງປະເທດ. FC ທາງລາວກໍມີ ກະເຂົ້າມາທັກທາຍກັນເນາະ. ກະຂ້າພະເຈົ້າກະເລີ່ມຕົ້ນທັກທາຍເຂົາເຈົ້າແດ່ ກະພົວພັນກັນເນາະ ກະປະມານນີ້. ກະສ່ວນຫຼາຍກະມີຫຼາຍໆຄົນໃຫ້ກຳລັງໃຈຂ້າພະເຈົ້າ ກະຄືເວົ້າລະ ຂ່າວໆນີ້ກະ ຂ້າພະເຈົ້າກໍບໍ່ຮູ້ດອກ ຄືເວົ້າລະພີ່ນ້ອງເນາະ ຄົນທີ່ເຂົາເຈົ້າສົ່ງກັບບ້ານ ບໍ່ວ່າແຕ່ລາວ ບໍ່ວ່າປະເທດອື່ນທີ່ວ່າມີເສິກມີເສືອເນາະ ແຖວ Middle East ບໍ ຫຼືວ່າແຖວປະເທດຕ່າງໆເນາະ ທີ່ເຂົ້າປະເທດມາອາເມລິກາເນາະ ຍັງຂຽນໜັງສື ຖ້າເຈົ້າມີເລື່ອງມາ ເຂົາເຈົ້າກໍສົ່ງແທ້ລະ ກໍສົ່ງແທ້ ສົ່ງກັບບ້ານແທ້ ຄືຄົນລາວ 100 ກວ່າຄົນນະ ກໍໄດ້ຍິນຂ່າວມາແລ້ວວ່າ ເປັນຄົນທີ່ອອກຈາກຄຸກມາ ແລ້ວກໍບໍ່ມີໜັງສືຫຍັງໝົດ ກໍປະມານນີ້ລະ ບໍ່ມີໜັງສື ແລ້ວເຂົາເຈົ້າກໍຕ້ອງສົ່ງກັບເນາະ. ກໍຍັງບໍ່ແລ້ວ ເພາະວ່າທຣຳລາວກໍຍັງເຮັດວຽກນີ້ຢູ່ເນາະ ຍັງບໍ່ແລ້ວກັບສິ້ນສຸດກັບການອັນສົ່ງຄົນກັບບ້ານ. ດຽວນີ້ລາວກໍໄປສ້າງກຳແພງ ສ້າງກຳແພງລະຫວ່າງ ຕື່ມຂຶ້ນອີກ ໃຫ້ສູງຂຶ້ນອີກ ລະຫວ່າງປະເທດເມັກຊິໂກກັບປະເທດອາເມລິກາເນາະ. ເພາະວ່າຄົນເມັກຊິກັນ ຄົນສະແປນິດ ເຂົາກໍເຂົ້າມາຢູ່ອາເມລິກາຫຼາຍເນາະ ແຕ່ສະໄໝກີ້ພຸ້ນລະ ຮອດຂຸດອຸໂມງມາພຸ້ນລະເນາະ. ຫາກໍ ເຂົາເຈົ້າຫາກໍຈັບໄດ້ວ່າຄົນທີ່ປະເທດເມັກຊິໂກມີເຂົ້າມາປະເທດອາເມລິກາຄືຫຼາຍແທ້ ເຂົ້າມາຈັ່ງໃດນະ ເຈົ້າເລີຍກໍໄປກວດ ກໍໄປພໍ້ອຸໂມງເນາະ. ດຽວນີ້ລັດຖະບານອາເມລິກາກໍປິດ ລັດຖະບານອາເມລິກາກໍປິດແລ້ວ ອຸໂມງຕົວນັ້ນເນາະ. ກໍຫຼາຍປີແລ້ວລະ ບໍ່ແມ່ນດຽວນີ້ດອກ ກໍບໍ່ແມ່ນຮອດ 10 ປີແລ້ວບໍ ຂ້າພະເຈົ້າວ່າມັນ ກໍຄືເວົ້າລະ ເພາະວ່າຄົນທຸກຊາດເຂົ້າມາຢູ່ອາເມລິກາ ກໍຫຍຸ້ງຍາກແດ່ ບໍ່ວ່າການເມືອງ ບໍ່ວ່າເສດຖະກິດ ບໍ່ວ່າການສັງຄົມເນາະ. ອັນອີກຂ່າວໜຶ່ງ ຂ້າພະເຈົ້າເຫັນຢູ່ຂ່າວທີ່ວ່າ ຊ່ອງຂອງ Lao Citizen in Laos ນະ ຊ່ອງນັ້ນເພິ່ນກໍເຫັນຢູ່ ມັນຢູ່ ເພິ່ນເວົ້າເລື່ອງກັບຄົນແມ້ວ ຄົນມົ້ງເນາະ ຂໍໂທດ ນາງມາຢັນບໍ ຫຼືຢາມັນບໍ ຢາມາບໍນີ້ລະ ຂ້າພະເຈົ້າກໍບໍ່ຈື່ເນາະ ເຖົ້າແລ້ວ 68 ປີແລ້ວ ຢັນມານີ້ລະ ທີ່ວ່າລັດຖະບານອາເມລິກາສົ່ງກັບ ເພາະວ່າລາວມີລູກຢູ່ພີ້ແດ່ ແລ້ວກະມີລູກຢູ່ລາວແດ່ເນາະ ລັດຖະບານກໍສົ່ງກັບ ກະຊ່ອງຂອງ US Citizen in Laos ນີ້ແຫຼະ ກໍໄປຖ່າຍທຳ ກໍເວົ້າເລື່ອງນີ້ມາວ່າ ໄປສຳພາດລາວ ຢູ່ ເຂົາເຈົ້າຮັກສາລາວໄວ້ຢູ່ບ້ານໃດບ້ານໜຶ່ງນີ້ລະ ແລ້ວຂ້າພະເຈົ້າກໍເປີດເບິ່ງຈົນສຸດພຸ້ນລະ ກໍບໍ່ເຫັນຮູບນາງນັ້ນຊ້ຳ ບໍ່ເຫັນຮູບນາງນັ້ນ ລາວພຽງແຕ່ວ່າໄດ້ເວົ້ານຳລາວແລ້ວ ອໍ ເປັນຊັ້ນຈັ່ງຊີ້ ວ່າລາວກໍຊິເອົາທະນາຍຄວາມຕໍ່ສູ້ລັດຖະບານອາເມລິກາ ເພາະລາວກໍຈະກັບອາເມລິກາເນາະ. ອັນນີ້ເປັນໄປບໍ່ໄດ້ດອກວ່າຊິສູ້ເຂົາເຈົ້າໄດ້ເນາະ ເພາະວ່າເຮົາບໍ່ໄດ້ເປັນຄົນເຂົາເຈົ້າເດ້ ເຮົາບໍ່ໄດ້ເກີດຢູ່ນີ້ເນາະ ຍາກຢູ່ ຍາກຢູ່ເນາະ. ອັນນີ້ກໍຍາກເລີຍພີ່ນ້ອງເອີຍ ເສດຖະກິດຢູ່ ເລື່ອງການເມືອງເສດຖະກິດຢູ່ບ້ານເຂົາເຈົ້ານີ້ກໍ ທຳນີ້ມື້ໜຶ່ງຂຶ້ນພາສີ ດຽວນີ້ກໍໄດ້ຂຶ້ນພາສີ. ຂຶ້ນພາສີແດ່ ແລ້ວກະເຍາະຍັນພາສີແດ່ ເພາະວ່າອັນໂຟນນີ້ລະ ເທເລໂຟນນີ້ກະມີ ຄືວ່າລາວຊິບໍ່ເກັບແທັກ ວ່າຊັ້ນນີ້ ຕົວໜຶ່ງກໍໄດ້ ລາງໂຕຂຶ້ນແທັກ ຊະນະລາວກໍໄດ້ນະ ການເມືອງກໍໄດ້ ກໍວຸ້ນເຕີບ ການເມືອງໃນອາເມລິກາກໍໄດ້ ບໍ່ວ່າສັງຄົມ ທ່ານເສບຂ່າວເນາະ ຄືອ້າຍຂ້າພະເຈົ້າຢູ່ຍີ່ປຸ່ນລະ ເປີດເບິ່ງຂ່າວອາເມລິກາມັນໄດ້ ມີແຕ່ຂ້າກັນ ຄົນຕາຍຢູ່ກາງທາງບໍ ຈັ່ງຊັ້ນຈັ່ງຊີ້ເນາະ ກໍມີ ກໍແມ່ນຄວາມຈິງ ເພາະວ່າປະເທດສະຫະລັດອາເມລິການີ້ມັນ ຄົນທຸກຊາດເຂົ້າມາຢູ່ ຄົນກໍບໍ່ຄືກັນ ແຕ່ວ່າທ່ານໄປມົ້ວສຸມນຳສັງຄົມຫຼາຍກໍບໍ່ດີເນາະ. ເພາະວ່າບາງຄົນກໍໄປມົ້ວສຸມຫຼາຍ ກາງຄ່ຳກາງຄືນກໍບໍ່ຢູ່. ບັນຫາຢາເສບຕິດນີ້ກໍຫຼາຍ ຢູ່ອາເມລິກາກໍຫຼາຍ. ພຸ້ນລະ ບໍ່ວ່າແຕ່ຄົນທຳມະດາເຮັດ ຄົນຢູ່ໃນກົດໝາຍກໍເຮັດຄືກັນ ຢາເສບຕິດນະ ປະມານນີ້. ເຮົາບໍ່ເວົ້າໄປຫຼາຍຈັກໜ້ອຍ ຜິດການເມືອງເຂົາເຈົ້າເນາະ. ກໍດີແຕ່ວ່າລັດຖະບານອາເມລິກາເພິ່ນຍັງອະນຸຍາດໃຫ້ທາງຝ່າຍລາວເຮົາສະຫຼອງບຸນປີໃໝ່ເນາະ ຈົນກະທັ່ງຮອດເດືອນ 8 ຢູ່. ແຕ່ບັນຫາເລື່ອງສົ່ງຄົນກັບບ້ານກໍຍັງດຳເນີນຢູ່ເນາະ ຖ້າວ່າຜູ້ໃດເຮັດຜິດກົດໝາຍແທ້ໆເນາະ. ນີ້ລະ ດຽວນີ້ໄປເອົາສັນຊາດນີ້ຍາກຫຼາຍ ເປັນສັນຊາດນີ້ຍາກຫຼາຍ ບໍ່ຄືສະໄໝກ່ອນ ຂ້າພະເຈົ້າມາຢູ່ ຮອດກຳນົດ 5 ປີແລ້ວກໍໄປຟິວຟອມເອົາໂລດເນາະ ກໍບໍ່ໄດ້ເສຍເງິນຫຼາຍ ເສຍເງິນ 20 30 ໂດລາເພື່ອເອົາສັນຊາດ ແລ້ວລູກກໍບໍ່ໄດ້ໄປ ລູກກໍມາໃຫຍ່ຢູ່ນີ້ເນາະ ບໍ່ຮອດ 18 ປີ ກໍພໍ່ແມ່ໄດ້ສັນຊາດແລ້ວ ລູກກໍໄດ້ໂລດເນາະ. ຖ້າວ່າລູກກາຍເກີນ 18 ປີ ບໍ່ໄດ້ເຂົ້າສຳມະໂນຄົວ ພໍ່ແມ່ຕ້ອງເຊັນເອົາເອງ ເພາະວ່າຄົນລາວເຮົາລະລະເຫຼີງ ສະໄໝກີ້ບໍ່ໄປເອົາ ບໍ່ໄປເອົາສັນຊາດ ແຕ່ວ່າ ໂອ້ຍ ໄດ້ບັດຂຽວກັບໄປກັບມາກໍດີແລ້ວ. ດຽວນີ້ໄປເຮັດສັນຊາດນີ້ເສຍເງິນເປັນພັນເປັນພັນໂດລາແລ້ວ ຄ່າໜັງສືເນາະ. ບາງຄົນໂດນຫຼາຍກໍໄດ້ຈ້າງທະນາຍຄວາມພຸ້ນ ເສຍເງິນເປັນໝື່ນເປັນໝື່ນ ກວ່າຊິໄດ້ສັນຊາດ. ອັນນີ້ກໍບຸນຂ້າພະເຈົ້າກໍມີລະ ມີຄົນແນະນຳ ກໍຄົນຂາວນີ້ລະ ເປັນນາຍ ເຂົາເຈົ້າກໍຮອດ 5 ປີໄປເອົາສັນຊາດແລ້ວເດ້ ເພາະວ່າໃນອະນາຄົດປະເທດຊາດຊິຫຍຸ້ງຍາກ ກໍແມ່ນຄວາມເຂົາເຈົ້າເນາະ ກໍຄືຊຸມື້ນີ້ລະ ກໍຫຍຸ້ງຍາກສົມຄວນລະ ກໍຍັງວ່າຫ່ວງລູກຫ່ວງຫຼານນີ້ລະ ເຂົາເກີດໃຫຍ່ລຸ້ນເນາະ ລູກຫຼານ 14 15 ປີ ກໍຊິມີຜູ້ທີແປດເຂົ້າມາແລ້ວ ກໍຫ່ວງຊີວິດເຂົາເຈົ້າຫັ້ນລະ ເພາະວ່າຕ້ອງໄດ້ຕໍ່ສູ້ ຕ້ອງໄດ້ແຂ່ງຂັນ ຕ້ອງໄດ້ມີ competition ກັບຄົນທັງຫຼາຍ. ຖ້າປະເທດສະຫະລັດອາເມລິການີ້ບໍ່ມີຄວາມຮູ້ນີ້ກໍຈະຍາກຊຸມື້ນີ້ນະ. ແຕ່ກີ້ເຂົາເຈົ້າ ລູກຂ້າພະເຈົ້າກໍຈົບໝົດນະ ຈົບຂັ້ນສູງເຕີບລະ. ແຕ່ວ່າທ່ານເອົາໃຈໃສ່ເລື່ອງການຮຽນກໍດີ. ເພາະວ່າແຕ່ກີ້ຄົນເດັກນ້ອຍຊາດເຮົານີ້ຕົກອາເມລິກາແລ້ວກໍຢາກມົ້ວແດ່ ຕື່ນເຕັ້ນເນາະ ຕື່ນເຕັ້ນແລ້ວກໍເປັນໄປ. ກໍດຽວນີ້ໄຄແດ່ ໄຄແດ່ກໍຫັນປ່ຽນ ທຸກຄົນກໍມີຄວາມຮູ້ ບຸນວັດບຸນວາກໍບໍ່ໄດ້ຕີກັນແລ້ວ. ອັນນີ້ເວົ້າຕາມຄວາມຈິງ ຄືວັດຂ້າພະເຈົ້າຫຼາຍປີມາບໍ່ໄດ້ຕີກັນ. ແຕ່ກີ້ນີ້ແຕ່ລະບຸນຕ້ອງໄດ້ໄປຫ້າມເດັກນ້ອຍຕີກັນ. ອັນນີ້ເປັນຄວາມຈິງ. ກະເພິ່ນດີເນາະ ກະໄດ້ມີໂອກາດໃຫ້ຄົນລາວໄດ້ໄປຮ່ວມທຳບຸນ. ກະມີຜູ້ໄປໄດ້ ຜູ້ໄປບໍ່ໄດ້. ຄືເວົ້າລະ ມີຜູ້ໄປໄດ້ ຜູ້ໄປບໍ່ໄດ້. ກະຄືລຸຍຊີອານາແລ້ວນີ້ ຂ້າພະເຈົ້າຊິໄປນີ້ກະຫ່າງແລ້ວລະ ເພາະວ່າຍ້ອນ FC ຢາກໃຫ້ໄປເນາະ ໄປຖ່າຍທຳເບິ່ງ ເພາະໃຜກໍຕິດຕາມ ຈາກລາວແດ່ ຈາກຫຼາຍໆປະເທດ ຈາກລາວແດ່ກໍລໍຖ້າເບິ່ງປີໃໝ່ລາວຈາກລຸງເດີ ຈາກນ້າເດີ ຈາກອາວເດີ ຢູ່ອາເມລິກາຄືກັນ. ກໍເລີຍບໍ່ໄດ້ໄປ ວານນີ້ກໍຍ້ອນພາຍຸເນາະ ພາຍຸມື້ອື່ນ. ເພາະວ່າການເດີນທາງນີ້ກໍໃຊ້ເງິນຫຼາຍ. ຄວາມຢາກໄປກໍຍ້ອນຢາກໄປ ຍ້ອນ FC ຂໍຮ້ອງລະ. ທຸກສິ່ງທຸກຢ່າງຂ້າພະເຈົ້າທຳຄລິບຄືຢູ່ລາວຄືກັນ ຂໍຮ້ອງຂ້າພະເຈົ້າໄປທຳຄລິບອັນນີ້ອັນນັ້ນເນາະ ຂ້າພະເຈົ້າກໍໄປໃຫ້. ນີ້ກໍຍັງຕິດໜີ້ຄຸນຈິລະວັດຢູ່ນີ້ FC ທາງໄທນີ້ ຢາກໃຫ້ຂ້າພະເຈົ້າໄປຖ່າຍທຳເລື່ອງຢູ່ຊັອບປິງບໍ ຫຼືວ່າຕະຫຼາດຕ່າງໆ ແລ້ວກະເຮັດກິດຈະກຳຢູ່ບ້ານ ກ່ຽວກັບບົວລະບັດເຮືອນຊານບ້ານຊ່ອງນີ້ແຫຼະ ກິດຈະກຳຢູ່ບ້ານແບບທຳງານຕ່າງໆເນາະ ເພາະວ່າຂ້າພະເຈົ້າເປັນຄົນກິນເບ້ຍບຳນານ ວ່າຊີວິດຈະເປັນຈັ່ງໃດ ກະຊິ ແບບນີ້ຍັງຕິດໜີ້ຄຸນຈິລະວັດຢູ່. ຖ້າມີໂອກາດກໍອາດຈະໄປທຳໃຫ້ນະຄັບຜົມ. ຄຸນຈິລະວັດນັ້ນ ດຽວນີ້ຢູ່ໃນຊ່ວງສົງການຄັບຜົມ. ບາງທີທິດຕໍ່ໄປກໍຈະເດີນທາງໄປບຸນໃຫຍ່ທີ່ຊາກິນໍແລ້ວ. ກໍທີ່ລັດຜົມນະ ກໍໄມ່ໄກ ກໍ 3 ຊົ່ວໂມງກວ່າໆ ກໍມີເຮືອນຂອງຍາດຕິພີ່ນ້ອງທີ່ອາໄສຢູ່ທີ່ນັ້ນ. ແຕ່ຈະໄປລຸຍຊີອານານະ ກໍມີຍາດຕິພີ່ນ້ອງ ແຕ່ໄມ່ໃກ້ນະ ກໍຕ້ອງໃຊ້ເງິນ ໃຊ້ເງິນມາກນະ. ຂ້າພະເຈົ້າຊິໄປລຸຍຊີອານານີ້ກໍໃຊ້ເງິນໄປແລ້ວ ປະມານນ້ຳມັນນີ້ກໍ 100 ໜຶ່ງແລ້ວນີ້ນະ ໄປກັບ. ກໍເກືອບຮອດ 4 ຊົ່ວໂມງ ເວົ້າ 4 ຊົ່ວໂມງຊັ້ນເນາະ. ໄປກັບກັບການຢູ່ການກິນແດ່ ແລ້ວກໍຊື້ປີ້ເຂົ້າແດ່ກໍບໍ່ຫຼາຍດອກ 15 ໂດລາເນາະ. ກໍເພິ່ນເອົາຈັກມື້ກໍບໍ່ຈັກດອກ ແຕ່ວ່າເພິ່ນເລີ່ມເອົາມື້ຄືນນີ້ 15 ໂດລາ ຄ່າເຂົ້າ ແລ້ວເພິ່ນກໍມີພິເສດອີກເນາະ ຖ້າຜູ້ໃດເອົາ VIP ຕາມເບິ່ງຢູ່ກູໂກ ກໍປີ້ໜຶ່ງ 50 ໂດລາ ກໍເປັນ VIP ທີ່ມັນມີຄ່າເຂົ້າ ມີບ່ອນຈອດລົດເນາະ. ເພາະວ່າຍາກເດ້ ບຸນປີໃໝ່ລາວ ແຕ່ລະວັດນີ້ ບ່ອນຈອດລົດນີ້ຍາກພີ່ນ້ອງ ຍາກຫຼາຍ. ຍາກເພາະວ່າຄົນຕ່າງຊາດແດ່ກໍລວມເນາະ ຄົນຕ່າງຊາດກໍລວມຄືກັນ. ລາງວັດກໍເອົາແຕ່ມື້ດຽວ ລາງວັດກໍເກັບແຕ່ມື້ດຽວ. ແຕ່ສະໄໝຕະກີ້ກໍບໍ່ແພງດອກ ຢູ່ລັດລຸຍຊີອານາ ຢູ່ເມືອງນິວໄອເບເຣຍ ປາຣິສເນາະ ເຂົາເອີ້ນນິວໄອເບເຣຍປາຣິສ ລັດລຸຍຊີອານາ ເພາະວ່າເປັນບຸນປີໃໝ່ລາວທີ່ໃຫຍ່. ຫຼາຍໆປີຂ້າພະເຈົ້າໄປກໍເຂົາເຈົ້າເກັບຄ່າເຂົ້າ 5 ໂດລາ. ແຕ່ບໍ່ຮູ້ເປັນຍ້ອນເຂົາເຈົ້າຂຶ້ນຊຸມື້ຊຸມື້ ກໍບໍ່ຮູ້ເປັນຫຍັງ ຍ້ອນເສດຖະກິດບໍ ເຮັດບຸນວັດກໍກ່ຽວກັບເສດຖະກິດບໍ ຈັ່ງໃດຂ້າພະເຈົ້າກໍບໍ່ຮູ້. ແລ້ວຄົນໄປຂາຍເຄື່ອງນີ້ກໍເຂົາເຈົ້າກໍເກັບເງິນຄືເວົ້າຫັ້ນລະ. ທຸກສິ່ງທຸກຢ່າງກໍປ່ຽນແປງເນາະ ຕາມໂລກ. ແຕ່ດົນໆມາ ຂ້າພະເຈົ້າກໍຢູ່ນີ້ກໍ 40 ກໍດົນເຕີບແລ້ວລະ. ບຸນວັດບຸນວາຕະກີ້ ເຂົາເຈົ້າກໍປັກດອກໄມ້ເດີ. ອັນນີ້ບໍ່ໄດ້ບອກໃຫ້ຄົນລາວຢູ່ອາເມລິກາຮູ້ ບອກຄົນລາວຢູ່ປະເທດລາວຮູ້ເນາະ. ຄືປະເທດລາວເຮົາກໍເກັບຢູ່ ລາງບ່ອນທີ່ເຂົາເຈົ້າມີການບຸນໃຫຍ່ໆເນາະ ຫຼືວ່າເປັນຫໍເປັນຫຍັງນີ້ ງານຕ່າງ ແຕ່ວ່າເຂົ້າໄປໃນບຸນວັດບຸນວານີ້ ຫຼືວ່າໄປຕ່າງໆ ເຂົາເຈົ້າກໍບໍ່ໄດ້ເກັບແລ້ວລະ ຢູ່ບ້ານເຮົານີ້ ຢູ່ໃນວັດໃນວາ. ແຕ່ວ່າເຂົາເຈົ້າຈະເກັບນຳພວກຂາຍເຄື່ອງ ຕົວຢ່າງບຸນຊ່ວງເຮືອຊີ້ເນາະ ບຸນມະຫາຊາດ ຫຼືວ່າບຸນທາດຫຼວງຊີ້ ເຂົາເຈົ້າກໍເກັບເງິນ ທາງບ້ານຫຼືຕາແສງ ເຂົາເຈົ້າເປັນຜູ້ສຳປະທານເນາະ ເຂົາເຈົ້າກໍເກັບເງິນນຳພວກໄປຂາຍເຄື່ອງ. ແຖວບ້ານເຮົາກັບບຸນທາດຫຼວງກີ້ກໍບາງຄົນກໍຂາດທຶນວ່າຊັ້ນເດ້. ກໍຕາມຄວາມຈິງເນາະ ບາງຄົນກໍຂາດທຶນອີ່ຫຼີ ກໍຜູ້ຂາຍເຄື່ອງມາບອກຂ້າພະເຈົ້າເນາະ. ເວົ້າໜ້ອຍໆຊະ ຊິເວົ້າຫຼາຍຈັກໜ້ອຍ ແຕະຕ້ອງການເມືອງເພິ່ນ. ແຕ່ວ່າຄ່າເຂົ້ານີ້ເພິ່ນບໍ່ໄດ້ເກັບດອກ ແຕ່ລະວັດເນາະ ໄປເລີຍ. ກໍຊິເກັບຢູ່ວ່າ ໂອ້ ໄປປີນພູປີນຜາບໍ ເຂົ້ານັ້ນເຂົ້ານີ້ ເຂົ້າຊຸມນັ້ນຊຸມນີ້ ກໍບໍ່ຫຼາຍ. ກໍຄົນຕ່າງປະເທດເຂົ້າໄປຊົມສະຖານທີ່ຕ່າງໆ ກໍ 30,000 ກີບເນາະ ຄືເຂົ້າວັດຫົວພະແກ້ວ ທີ່ວັດສີສະເກດ ທີ່ອະນຸສາວະລີ ທີ່ກໍລາງບ່ອນກໍ 20,000 ກີບ 30,000 ກີບ ກໍດອນປາຍເນາະ. ແຕ່ວ່າຄົນລາວສ່ວນຫຼາຍກໍ 5,000 ກີບ. ກໍບໍ່ເຂົ້າໃຈວ່າເພິ່ນເກັບນຳຄົນຕ່າງປະເທດນີ້ຫຼາຍ ຮູ້ເນາະ. ກໍບອກພີ່ນ້ອງຮູ້ຊີ້ລະ ຕົວໃດທີ່ຮູ້ກໍບອກລວມສູ່ກັນຟັງ. ແຕ່ວ່າຂ້າພະເຈົ້າເຂົ້າໄປນຳບ່ອນກໍສະແດງເປັນຄົນລາວລະ ບໍ່ໄດ້ສະແດງເປັນຄົນນັ້ນນະ ຕ່າງປະເທດດອກ. ກໍຄືເຂົ້າໄປອັນນ່າ ສະຖານທີ່ໃໝ່ລະ ຫໍພິພິທະພັນສິລະປະລາວນີ້ລະ ລາວອາດມິວຊຽມນີ້ກໍ ຄ່າເຂົ້ານີ້ກໍ ຄົນລາວນີ້ກໍ 100,000 ຄົນຕ່າງປະເທດກໍ 220,000 ກໍພໍດີ 10 ດອນເນາະ. ຄ່າເຂົ້ານີ້ຄົນລາວ 100,000 ກໍຫຼາຍເຕີບແລ້ວເດ້ພີ່ນ້ອງເດ້. ເຂົາເຂົ້າໄປສວນ ເພິ່ນເຮັດໃໝ່ຢູ່ບຶງທາດຫຼວງຫັ້ນລະ ກໍຄົນລາວກໍ 100,000 120,000 ເນາະ 120,000 ຄືກັນຄ່າເຂົ້າ. ແຕ່ວ່າຫຼິ້ນໄດ້ເບິດມື້ ປະມານນີ້. ອະນຸສາວະລີເພິ່ນບໍ່ໄດ້ເອົາແພງ ຄົນລາວເອົາ 5,000 ກີບເນາະ ຄົນຕ່າງປະເທດເອົາ 20,000 ກີບ ປະມານນີ້. ແຕ່ລະໝ່ອງເຂົາເຈົ້າກໍເກັບເງິນ ແຕ່ວ່າເຂົ້າວັດເຂົ້າວາເຂົາເຈົ້າບໍ່ໄດ້ເກັບ ເກັບຢູ່ ເພາະວ່າຄືເວົ້າ ຫໍພະແກ້ວກໍເກັບ ເກັບກໍບໍ່ໄດ້ແພງເນາະ ກໍຄົນໜຶ່ງຕ່າງປະເທດກໍເອົາພຽງແຕ່ 30,000 20,000 ກໍດອນໜຶ່ງເນາະ ກໍບໍ່ໄດ້ແພງ. ເວົ້າຕົວຢ່າງເນາະ ພີ່ນ້ອງເນາະ. ວັນນີ້ມາເວົ້າເຖິງປີໃໝ່ລາວຢູ່ພີ້ລະ ມັນກໍຄືມື້ນີ້ເລີ່ມຢູ່ລຸຍຊີອານາເນາະ ບຸນໃຫຍ່ເນາະ ເພິ່ນກໍເອົາ 15 ດອນຄືເວົ້າລະ 50 ດອນກໍເປັນ VIP ມີບ່ອນຈອດລົດ ຊິມີບ່ອນອັນນ່າ ບ່ອນນັ່ງພ້ອມລະ ມີບ່ອນນັ່ງໃຫ້ VIP ມີ 50 ດອນ ມີ ຂ້າພະເຈົ້າກໍເຄີຍເຫັນລະ ມີບ່ອນນັ່ງໃຫ້ sorry ມີບ່ອນນັ່ງໃຫ້ ໝາຍຄວາມວ່າບ່ອນນັ່ງບໍ່ໄດ້ ບ່ອນສະຖານທີ່ບ່ອນນັ່ງເນາະ ເບິ່ງການຟ້ອນ ການສິລະປະຟ້ອນ ຈັ່ງຊີ້ນະເນາະ ກໍປີໜຶ່ງ 50 ດອນ ມີບ່ອນຈອດລົດເນາະ ປະມານນີ້. ກໍມື້ອື່ນເພິ່ນກໍຊິມີການແຫ່ນາງສັງຂານເນາະ ມື້ອື່ນກໍບັງເອີນວ່າຊິມີ storm ຊະ ສະນັ້ນລະຂ້າພະເຈົ້າບໍ່ໄດ້ໄປເນາະ ຂໍໂທດ. ກະລັກ Rock Wall ກໍຊິມີການປະກວດດ້ວຍກັນມື້ດຽວກັນ ຂໍໂທດຫຼາຍໆ ພີ່ນ້ອງ. ອາທິດໜ້າກໍຊິລຸຍຊີອານາເນາະ ອາທິດໜ້າລຸຍຊີອານາ ອາທິດໜ້າກໍແມ່ນຊາກິນໍ ມື້ນີ້ລຸຍຊີອານາ ໄປລະ ຫົວຂ້າພະເຈົ້ານີ້. ກະລາງບ່ອນກະຄືວ່າ ກະເກັບແພງ ລາງບ່ອນເກັບຖືກເນາະ ລາງບ່ອນກະບໍ່ເກັບເລີຍ. ຈະມີຄຸນຈິລະວັດເວົ້າມາ ບໍ່ໄປກໍດີລະ ການໄປກໍໃຊ້ຈ່າຍເງິນຫຼາຍເນາະ ດຽວນີ້ເງິນຄຳກໍຫາຍາກ. ຄຸນຈິລະວັດ FC ຢູ່ໄທເນາະ ກໍປຶກສາກັນຊຸມື້ ລາວກໍລົມຍາວລະ ຄັນໄດ້ນັ່ງລົມກັນແຮ່ງຊິຍາວ ຂະໜາດຂຽນຄອມເມັນມານີ້ກໍ 10 ກວ່າແຖວລະ. ກໍບໍ່ເປັນຫຍັງເນາະ ຄຸນຈິລະວັດເນາະ ກໍເວົ້າພື້ນມັນ ຜູ້ໃດໄດ້ກໍໄດ້ອ່ານກໍຊິເຫັນເນາະ ກໍຫຼາຍຄົນໄດ້ອ່ານ ຫຼາຍຄົນໄດ້ອ່ານຄືກັນເນາະ ແລ້ວກໍລາງວັນເກັບຖືກເກັບແພງ. ມື້ນີ້ກໍຄືເວົ້າລະ ລຸຍຊີອານາກໍເກັບແບບນັ້ນລະ ຄ່າຂາຍເຄື່ອງຫັ້ນກໍເພິ່ນເກັບເທົ່າໃດ ຂ້າພະເຈົ້າກໍບໍ່ຮູ້. ມື້ນີ້ມາຖືກຄອບຄົວທີ່ວ່າບໍ່ມີເງິນນີ້ກໍບໍ່ໄດ້ໄປຫຼິ້ນນຳໝູ່ດອກ ບໍ່ໄດ້ໄປຫຼິ້ນນຳໝູ່ລະ ເພາະວ່າອາຫານການກິນກໍແພງ. ໃນເມື່ອທາງວັດເພິ່ນເກັບເຂົ້າຄ່າຂາຍເຄື່ອງແພງ ຄ່າຂາຍເຄື່ອງກໍຂຶ້ນ ລາຄາ 3 ດອນກໍເປັນ 6 ດອນຊີ້ນະ ປະມານນີ້ເນາະ ກໍທົບເຄິ່ງລະ. ຫຼາຍຄົນກໍມາທັກທາຍຂ້າພະເຈົ້າເນາະ ເປັນຈັ່ງໃດ ໄປເລາະຖ່າຍຮູບປີ 2024 ປີໃໝ່ລາວ ກໍເບິ່ງຢູ່ເດີຄລິບເດີ. ເຈົ້າກໍເວົ້າກົງໄປກົງມາໝົດ ເວົ້າແຈ້ງໝົດ ວ່າຄ່າເຂົ້າເທົ່າໃດ ວັດນີ້ ປີກາຍນີ້ເນາະ ກໍຈົນມີຄົນໂຈມຕີພຸ້ນລະ ວ່າຂ້າພະເຈົ້ານີ້ເວົ້າທີ່ວ່າບໍ່ຄິດຫຍັງວ່າຊັ້ນເດ ເພາະວ່າລາງວັດກໍເກັບ 3 ມື້ເລີຍ ກໍເປັນລາຄາແພງອີກເນາະ. ລາງວັດຫັ້ນກະ ປີກາຍນັ້ນຂ້າພະເຈົ້າໄປສອງວັດ ບໍ່ໄດ້ເກັບເດີ ບໍ່ໄດ້ເກັບ. ແຕ່ວ່າຂ້າພະເຈົ້າຮູ້ວ່າມື້ນີ້ຢູ່ວັດ Rock Wall ນີ້ ຄ່າເຂົ້າງານບໍ່ໄດ້ເກັບ ເກັບແຕ່ຄ່າ parking ວ່າຊັ້ນເດ. ຄົນຊິເຕັມລົດກໍຢ່າ ຫ້າຄົນກໍຢ່າ ກໍເກັບແຕ່ parking ເທົ່ານັ້ນ ເພື່ອເອົາເງິນໂຕນີ້ໄປຊ່ອຍຜູ້ທີ່ວ່າຜູ້ກຳກັບການ parking ເນາະ ອັນນີ້ເນາະ. ກໍປະມານນີ້ ເລື່ອງຄ່າເຂົ້າ. ລາງວັດກໍເກັບມື້ດຽວ ລາງວັດກໍເກັບສາມມື້ ແລ້ວແຕ່ລາຄາ ລາງວັດກໍບໍ່ເກັບ. ແຕ່ຢ່າງຫຼາຍກໍ 5 ດອນຂຶ້ນໄປ 5 ດອນ 10 ດອນ 15 ດອນ ຄ່າເຂົ້າວັດໃນບຸນປີໃໝ່ເນາະ. ກໍຄ່າຂາຍຂອງກິນຄືກັນ ພວກໄປຂາຍຂອງກິນນີ້ກໍລາງວັດກໍເກັບ 400-500 ຄ່າຂາຍຂອງກິນເນາະ. ຄ່າຂາຍເຄື່ອງຕ່າງໆ ເຄື່ອງນຸ່ງເຄື່ອງຫຼິ້ນເດັກນ້ອຍນີ້ກໍ ເຄື່ອງປືນນອກປືນນ້ຳນີ້ກໍ ເຂົາເຈົ້າກໍບໍ່ໄດ້ເອົາແພງ. ຄືຂາຍຂອງກິນນີ້ລາງວັດກໍເກັບ 400-500 ດອນ ລາງວັດກໍ 700-800 ລາງວັດກໍ 1000 ລາງວັດກໍ 1500 ລາງວັດກໍ 1800 ກໍແລ້ວແຕ່ ແຕ່ວ່າຂ້າພະເຈົ້າຄືເວົ້າແລ້ວບໍ່ເຂົ້າໃຈ ວ່າແຕ່ລະວັດເຮັດຕ່າງກັນ ຍ້ອນເສດຖະກິດຂອງວັດນັ້ນເປັນຊັ້ນບໍ ເສດຖະກິດຂອງລັດນັ້ນເປັນຊັ້ນບໍ. ກໍປົກກະຕິລະ ຊຸມື້ນີ້ກໍແມ່ນອາຫານກິນກໍແພງ ອາຫານກິນກໍແພງເນາະ. ສ່ວນຫຼາຍແລ້ວເຫດຜົນຂອງວັດກໍມີແຕ່ເພື່ອຫາເງິນໄປສ້າງວັດເນາະ ສ້າງວັດສ້າງວາເນາະ. ກໍລາງວັດກໍຈະເລີນຮຸ່ງເຮືອງອີ່ຫຼີ. ລາງວັດນີ້ມີລາຍໄດ້ເປັນລ້ານ ໃນບຸນປີໃໝ່ລາວມີເດ້ພີ່ນ້ອງເດີ. ລາຍໄດ້ຂອງວັດນີ້ເປັນ ລາງເທື່ອກໍເປັນແສນເນາະ ລາງວັດກໍເປັນແສນ ລາງວັດກໍເປັນໝື່ນ ລາງວັດກໍບໍ່ຮອດໝື່ນກໍມີ ເພາະວ່າລາງວັດບໍ່ເກັບເງິນຄ່າເຂົ້າ ບໍ່ເກັບເງິນຄ່າຂາຍເຄື່ອງເນາະ ກໍອາໄສແຕ່ເງິນຕັກບາດ ແລ້ວກໍຄົນມາກິນທານນຳ ລາງວັດເນາະ. ກໍອາໄສເງິນນັ້ນ ອາໄສເງິນທີ່ວ່າຂາຍເຄື່ອງຂາຍຂອງແດ່ ຂາຍເຫຼົ້າຢາປະແປ້ງໃນວັດຫັ້ນເນາະ ກໍແມ່ນວັດເຮັດເອງໝົດ. ເພາະວ່າຫຼາຍວັດນີ້ເຂົາເຈົ້າບໍ່ອະນຸຍາດໃຫ້ຄົນຂາຍເຄື່ອງ ຂາຍເບຍ ແຕ່ວ່າວັດຫັ້ນຂາຍຜູ້ດຽວເນາະ. ກໍຢາກໄປຮ່ວມຢູ່ພີ່ນ້ອງນີ້ ຢາກໄປຮ່ວມຢູ່ປີນີ້ນະ ເວົ້າອີ່ຫຼີລະ ແຕ່ວ່າເສດຖະກິດກໍຝືດເຄືອງແດ່ ໄປລາວເມື່ອກີ້ຫາກັບມານີ້ກໍໃຊ້ເງິນຫຼາຍເຕີບເນາະ. ກໍຄືວ່າການໄປຖ່າຍທຳຄລິບນີ້ກໍບໍ່ໄດ້ກຸ້ມເດ້ພີ່ນ້ອງເດີ ບໍ່ໄດ້ກຸ້ມ. ຄືຂ້າພະເຈົ້າເວົ້າແຫຼະ ຊິໄປລຸຍຊີອານານ້ຳມັນ 100 ລະນີ້ເນາະ 100 ໂດລາ ແລ້ວກໍຄ່າຢູ່ຄ່າກິນຄ່າເຂົ້າຂອງເພິ່ນ ບັດເຂົ້າເພິ່ນເດ້ເນາະ ສອງສາມມື້ ສົມມຸດຄັນເພິ່ນເກັບຊຸມື້ ບາງວັດເກັບຊຸມື້ເນາະ. ກໍເວົ້າທົ່ວໄປ ກໍໝົດໄປເດ້ ຫຼາຍຮ້ອຍເຕີບ. ແຕ່ເງິນຢູທູບຂ້າພະເຈົ້ານີ້ໄດ້ຫຼາຍທີ່ສຸດຕອນຢູ່ລາວເນາະ ໄດ້ 300 ໂດລາເດືອນໜຶ່ງ. ກາຍນັ້ນກໍຄືເດືອນເມື່ອກີ້ບໍ່ໄດ້ຈັກກີບຊ້ຳ. ມາຫາກໍໄດ້ເດືອນເມື່ອກີ້ນີ້ ຕອນເດືອນເມື່ອກີ້ນີ້ບໍ່ໄດ້ເງິນເລີຍ ບໍ່ມີຄົນເບິ່ງ ບໍ່ມີຄົນຕິດຕາມ. ເດືອນນີ້ໄປເປີດເບິ່ງຄືໄດ້ເງິນ 100 ກວ່າໂດລານີ້ລະ. ກໍປະມານນີ້ລະ ກໍຊິເອົາກຸ້ມມາບໍ່ໄດ້ເນາະ. ແຕ່ມັກເຮັດມັກທຳຊື່ ເພື່ອຂ້າພະເຈົ້າມັກສັງຄົມລາວ ຢາກເຜີຍແຜ່ເນາະ ສັງຄົມລາວໃຫ້ໂລກຮູ້ຈັກ ບໍ່ວ່າທາງດ້ານໃດ. ຂ້າພະເຈົ້າກໍເປັນຄົນສຸດຈະລິດຫຼາຍເຕີບລະ ກໍບໍ່ໄດ້ທຸດຈະລິດຫຍັງດອກນະ ຫາເຮັດດ້ວຍຄວາມບຶກບືນເນາະ. ກໍແບບເຮັດການມາຢູ່ປະເທດສະຫະລັດອາເມລິກາ ແລ້ວກໍເຮັດສອງຈັອບກໍມີ ກໍຈົນໄດ້ເຮືອນຫຼັງນີ້ ກໍບໍ່ໄດ້ເປັນໜີ້ໃຜມາ ກໍເຮືອນຫຼັງນີ້ກໍມາແຕ່ດົນແລ້ວລະ. ກໍປະມານນີ້. ການໃຊ້ຈ່າຍນີ້ຂອງຄົນລາວທີ່ໄປຫຼິ້ນບຸນແຕ່ລະລັດໃນລັດນີ້ບໍ່ແມ່ນໜ້ອຍ. ບາງຄົນກໍບຸນໃຫຍ່ໆເນາະ ຄືເທນເນຊີຊີ້ ເຂົາເຈົ້າກໍຂີ່ເຄື່ອງບິນມາແຕ່ລັດອື່ນພຸ້ນ 200-300 ໂດລາ. ບາງຄົນກໍມານອນເຮືອນພີ່ນ້ອງ ບາງຄົນກໍນອນໂຮເທວ ເຊົ່າລົດພ້ອມພຸ້ນເດ້. ຄວາມເຂົາເຈົ້ານະພີ່ນ້ອງເດ້ ຄວາມສະໜັບສະໜູນຄົນລາວນະ ສະໜັບສະໜູນສັງຄົມຄົນລາວນະ. ກໍບໍ່ວ່າປະເທດໄທຄືກັນເນາະ ເຂົາເຈົ້າກໍເຄີຍມີໝູ່ຄູ່ກັບປະເທດໄທ ທີ່ຫຼິ້ນນຳກັນຢູ່ສະຫະລັດອາເມລິກາ. ເຂົາເຈົ້າກໍສົ່ງເສີມກັນ ສະໜັບສະໜູນກັນຄືກັນເນາະ. ບາງຄົນກໍຊ່ວຍວ່າເປັນແສນໆໂດລາພຸ້ນເນາະ ຄົນໄທກໍໄດ້. ກໍປະມານນີ້. ເພາະວ່າຜົມກໍໄດ້ໄປທ່ຽວວັດໄທແລ້ວ ວັດໄທກໍມີລູກຂອງເຈົ້າຊີວິດນະ ຂອງປະເທດໄທ ກໍມາຢ້ຽມຢາມທີ່ວັດພຸດທະວາດ ເມືອງຮິວສຕັນ ລັດເທັກຊັສນະ. ເຂົາຮຽກອະໄລນະ ອົງລາຊະກຸມານນະ ລາຊະທິດາ ເຂົາກໍມາຢ້ຽມວັດພຸດທະວາດເໝືອນກັນ ເມື່ອ 7-8 ປີຫຼັງນະ ມາປູກກົກໄມ້ອະໄລນະ. ຜົມກໍມີຄລິບແລ້ວ ຖ້າຄຸນຢາກຕາມໄປດູຄືນຫຼັງ. ກໍທີ່ລັດລຸຍຊີອານາ ສະຫຼອງນີ້ເນາະ ສະຫຼອງແລ້ວກໍມື້ອື່ນກໍແຫ່ແລ້ວ ບັດນີ້ກໍທິດໜ້າກໍຢູ່ຊາກຣິໂນເນາະ ທີ່ເປັນບຸນໃຫຍ່ຄືກັນ. ກໍບາງທີຂ້າພະເຈົ້າກໍຊິໄປ ກໍວ່າຊິໄປຫັ້ນລະ ຖ້າບໍ່ມີເຫດທີ່ວ່າຂ້ອງຄາເນາະ. ປະມານນີ້ ກໍບຸນປີໃໝ່ຂອງເມືອງຂ້າພະເຈົ້ານີ້ກໍຫາກໍແລ້ວຫວ່າງປີກາຍນີ້ ຫາກໍແລ້ວທິດແລ້ວ ກາຍທິດແລ້ວນີ້ ຫາກໍແລ້ວທິດແລ້ວນີ້ ກໍມ່ວນຊື່ນ ກໍມີຄົນຫຼາຍເຕີບ ມີຄົນຕ່າງປະເທດສ່ວນຫຼາຍເນາະ. ຄ່າເຂົ້າປະຕູ ກໍເພິ່ນເກັບ 15 ໂດລາ ຄ່າເຂົ້າວັດເນາະ ຄືບ້ານຂ້າພະເຈົ້າ. ແລງວັນສຸກເພິ່ນບໍ່ໄດ້ເກັບ ເພິ່ນເກັບແຕ່ແລງວັນເສົາ ແລ້ວວັນອາທິດມາເພິ່ນກໍເກັບພາກກິ້ງ 10 ດອນ ປີນີ້ເນາະ. ປີກາຍນີ້ຄືວ່າ 5 ດອນ ແຕ່ປີນີ້ເພິ່ນເກັບ 10 ດອນ. ອັນນີ້ກໍຄວາມຈິງ ກໍມີຫຼາຍຄົນມາລົມຂ້າພະເຈົ້າວ່າ ເອົ້າ ລາຄານີ້ຄືຂຶ້ນ. ເພາະວ່າຂ້າພະເຈົ້າກໍເວົ້າຫຍັງບໍ່ໄດ້ ຂ້າພະເຈົ້າບໍ່ໄດ້ເປັນຄະນະນຳເພິ່ນ ເພາະວ່າກໍເຄີຍຊ່ອຍຢູ່ ຊ່ອຍວັດຊ່ອຍວາ ຊ່ອຍສັງຄົມ. ຂ້າພະເຈົ້າກໍມີຄົນຫຼາຍຄົນຮູ້ຈັກ ຮູ້ຈັກຫຼາຍຢູ່ ຢູ່ສັງຄົມ ຢູ່ໃນເມືອງຂ້າພະເຈົ້າຢູ່ເນາະ. ຂ້າພະເຈົ້າກໍເຄີຍປະກອບສ່ວນສ້າງວັດສ້າງວາແຕ່ 1988 ລະ ກໍມີສີມືຂອງຂ້າພະເຈົ້າຫຼາຍຢູ່ ທີ່ທຳການບຸກເບີກວັດວາອາຮາມ ພ້ອມຍາຄູທອງໃສ ວິນຍານວັນນະໂລເນາະ ເພິ່ນກໍໄດ້ສິ້ນຊີວິດໄປແລ້ວ. ເພິ່ນກໍ 80 ກວ່າປີ ເພິ່ນກໍເປັນຄົນເມືອງຫາດຊາຍຟອງ ກໍບ້ານພໍ່ຂ້າພະເຈົ້ານີ້ລະ. ເພິ່ນກໍມາພາກັນສ້າງວັດເມືອງຮິວສຕັນນີ້ ກໍແມ່ນເພິ່ນເປັນຜູ້ຕົ້ນຕໍເນາະ ຈັບສວນຈັບພ້າ ຖາງໄຮ່ ຖາງກົກໄມ້ອອກເນາະ ຈົນມີວັດທຸກມື້ນີ້. ກໍປະມານນີ້ເນາະ. ແຕ່ລະວັດຫັ້ນຂ້າພະເຈົ້າກໍໄປ ຖືວ່າຂ້າພະເຈົ້າໄປເກືອບທຸກລັດຂອງປະເທດສະຫະລັດອາເມລິກາເນາະ. ຂ້າພະເຈົ້າກໍຕ້ອງໄດ້ເຂົ້າວັດ ສາທຸ ຂ້າພະເຈົ້າເປັນຄົນສາສະໜາພຸດຢູ່ແລ້ວ. ບໍ່ວ່າແຕ່ຢູ່ລາວ ຂ້າພະເຈົ້າໄປທົ່ວທຸກແຂວງຂອງລາວແລ້ວ ກໍແມ່ນເຂົ້າວັດໝົດເນາະ. ແຕ່ບຸນປີໃໝ່ຢູ່ຫຼວງພະບາງຍັງບໍ່ແລ້ວເດີພີ່ນ້ອງເດີ. ເພິ່ນຍັງເອົາ ມື້ວານມື້ກ່ອນເພິ່ນຍັງເອົາເຊິ່ງພະບາງມາສົ່ງຢູ່ ກໍຕິດຕາມຢູ່ວ່າປີກາຍນີ້ຂ້າພະເຈົ້າໄປຫຼິ້ນບຸນຢູ່ຫຼວງພະບາງ 10 ມື້ ເພິ່ນສະຫຼອງກັນ 10 ມື້ເດີພີ່ນ້ອງ. ຫຼັງຈາກບຸນປີໃໝ່ແລ້ວລະ ສາມສີ່ຫ້າມື້ແລ້ວ ເພິ່ນກໍແຖມໃຫ້ອີກ. ເພາະມັນຖືກມື້ບຸນປີໃໝ່ ມັນຖືກມື້ພັກ ເພິ່ນກໍແຖມໃຫ້ອີກເນາະ. ກໍຊິເປັນຍ້ອນວ່າເປັນເມືອງທ່ອງທ່ຽວ ເພິ່ນໃຫ້ຄົນເຂົ້າມາທ່ອງທ່ຽວຫຼາຍບໍ ກໍບໍ່ຈັກເນາະ. ການແຫ່ພະບາງກໍວານນີ້ເນາະ. ຕໍ່ໄປກໍຊິແມ່ນບຸນ ເພິ່ນເອີ້ນກອງພັນກອງ ຢູ່ວັດຊຽງທອງເນາະ. ບຸນພັນກອງໝາຍຄວາມວ່າກອງເປັນກອງນະພີ່ນ້ອງເນາະ. ບຸນພັນກອງ ບຸນພັນກອງເພິ່ນເອີ້ນນະ. ກໍປະມານນີ້. ການໃຊ້ຈ່າຍບຸນປີໃໝ່ນີ້ມີຢູ່ແລ້ວ ແຕ່ລະຄອບຄົວ ກໍຄືຄຸນຈິລະວັດເວົ້າລະວ່າ ຄັນໄປບໍ່ໄດ້ກໍບໍ່ໄປເນາະ ເພາະວ່າເງິນຄຳກໍຫາຍາກ. ບາງຄົນກໍບໍ່ເຫັນອີ່ຫຼີ ຄືຢູ່ວັດຂ້າພະເຈົ້າລະ ຄົນທີ່ວ່າລຶ້ງໜ້າລຶ້ງຕາກັນກໍບໍ່ເຫັນ ຫຼາຍໆຄົນບໍ່ເຫັນ. ສ່ວນຫຼາຍຈະມີຄົນຕ່າງປະເທດ ກໍເປັນຍ້ອນເຫດຜົນຫຍັງຂ້າພະເຈົ້າກໍບໍ່ຈັກ. ຄົນທີ່ວ່າເຄີຍຮູ້ຈັກກັນ ຂ້າພະເຈົ້າກໍບໍ່ເຫັນເຂົາເຈົ້າ ກໍແປກຢູ່ ປີນີ້ກໍໄດ້ ຫຼຽວໄປໃສກໍມີຄົນ. ປີນີ້ຄົນຕັກບາດກໍບໍ່ຫຼາຍຄືປີກາຍນີ້ເນາະ ກໍບໍ່ຮູ້ວ່າເປັນຫຍັງ. ແຕ່ວ່າກາງຄືນມາຫຼາຍ ເວລາແຫ່ນາງສັງຂານຫຼາຍ ກໍຄົນຕ່າງປະເທດເຂົ້າມາຮ່ວມ. ກໍການແຫ່ນາງສັງຂານບ້ານຂ້າພະເຈົ້ານີ້ກໍຊິມີຫ້າຫົກຄະນະນີ້ລະ. ແຕ່ເມື່ອກ່ອນນີ້ແປດເກົ້າຄະນະພຸ້ນລະ ຕອນສະໄໝຂ້າພະເຈົ້າຊ່ອຍວຽກເພິ່ນເນາະ ເຮັດວຽກນຳວັດນຳວາ. ກະຊິມີແປດເກົ້າຄະນະ 10 ຄະນະ ປະມານນັ້ນພຸ້ນເດ້ພີ່ນ້ອງເດ້. ເມືອງສະຕັນນີ້ກຳລັງດັງໄລຍະນັ້ນເນາະ ຄົນກະມາຫຼາຍ ກະມາດັງຫວ່າງ 5-6 ປີຫຼັງນີ້ດັງເຕີບລະ ຢາກທຽບເທົ່າໃສ່ລຸຍຊີອານາກັບຊາກິໂນພຸ້ນລະ ການແຫ່ນາງສັງຂານເນາະ 10 ຄະນະ ປະມານນັ້ນ. ປີນີ້ຄືວ່າມີສີ່ຫ້າຄະນະນີ້ລະ ຫ້າຫົກຄະນະປະມານນີ້ລະ ໄລ່ທັງຄະນະວັດ. ກະຄືເວົ້າລະ ການເກັບປີ້ເພິ່ນກະເອົາ 15 ດອນ ວັນທິດມາເພິ່ນກະເອົາ 10 ດອນເນາະ ຄ່າພາກກິ້ງ. ກະມີຄົນມາສໍວ່າມັນແບບ ບາງຄົນມີຄອບຄົວຫຼາຍຊີ້ເດ້ ຊິມາຫຼິ້ນບຸນວັດນີ້ກະບໍ່ໄດ້ເດ້ ກະເຂົາເຈົ້າກະມີເຫດຜົນເຂົາເຈົ້າ. ເຂົ້າວັດນີ້ອາຫານນີ້ກະເລີ່ມຈາກ 10 ໂດລາຂຶ້ນໄປແລ້ວເນາະ ຄືເປັນໝີ່ເປັນປີ້ງກອກປີ້ງໄກ່ກະ 15 ໂດລາແລ້ວເນາະ ປະມານນີ້. ທ່ານອາດເຫັນຄລິບຂອງຂ້າພະເຈົ້າ ຂ້າພະເຈົ້າຖ່າຍນະ ທ່ານກະສາມາດຕິດຕາມໄດ້. ກະທຳມະດາເນາະ ທາງວັດເພິ່ນເກັບຄ່າເຂົ້າ ຄ່າຂາຍເຄື່ອງແພງເນາະ ລາງວັດກະ 400 ລາງວັດກະ 500 ລາງວັດກະ 800 ລາງວັດກະ 1,500 ລາງວັດກະ 1,800 ຊີ້ນະ ການຂາຍເຄື່ອງກະໄດ້ ກະຕ່າງກັນເນາະ. ສະນັ້ນລະ ແມ່ຄ້າກະຕ້ອງຂຶ້ນລາຄາຂາຍເຄື່ອງ ແນວຄິດຂ້າພະເຈົ້າເນາະ ຖ້າຄອບຄົວໃດບໍ່ມີເງິນກະບໍ່ໄດ້ໄປ. ກະເງິນ 100 ໜຶ່ງກະຫາຍາກເດ້ພີ່ນ້ອງເດ້ ມື້ໜຶ່ງຍັງບໍ່ໄດ້ບາງຄົນນະ. ຄືເງິນຂ້າພະເຈົ້າ ຫຼືເງິນເຖົ້າກະໄດ້ເດືອນໜຶ່ງພັນປາຍໜຶ່ງເນາະ ບໍ່ໄດ້ມື້ລະ 100 ໂດລາຊ້ຳ. ກະມີສີ່ຫ້າຄົນມາທັກທາຍຂ້າພະເຈົ້າ ມາເວົ້າເລື່ອງນີ້ລະ ເພາະວ່າເຫັນຄລິບຂ້າພະເຈົ້າໄປອັດປີກາຍເນາະ ແຕ່ລະລັດ ແຕ່ລະລັດ ຂ້າພະເຈົ້າກະເອົາຂໍ້ມູນມາປ້ອນເຂົາເຈົ້າເນາະ ເຂົາເຈົ້າກະຮູ້ດີ. ບາງຄົນກະຍົກຍ້ອງ ບາງຄົນກະມິດໄປ ຂ້າພະເຈົ້າກະບໍ່ຮູ້ເນາະ ປະມານນີ້. ແລ້ວມື້ນີ້ກະເປັນ Good Friday ມື້ວານນີ້ເນາະ ກະເປັນ Easter ລະ. ສະນັ້ນລະ ບຸນປີໃໝ່ລາວຍັງວ່າສະຫຼອງຢູ່ເມືອງລຸຍຊີອານາມື້ນີ້ ທຳມະດາກະທິດແລ້ວນີ້ ເພາະວ່າເປັນຫຍັງ ເພາະວ່າ Lunar Year ຫຼືວ່າ Lunar Calendar ເຂົາເຈົ້າປ່ຽນແປງໂອກາດ ປ່ຽນແປງອັນນ່າມື້ເນາະ. ເຂົາເຈົ້າກະສຶກສາຕາມ Google ລະພີ່ນ້ອງ ຊິເວົ້າຫຍັງອອກມາກະປຶກສາຕາມ Google ລະ. ແຕ່ວ່າຂ້າພະເຈົ້າເວົ້າຜິດຫຍັງກະຂໍອະໄພນຳ. ສ່ວນຫຼາຍຂ້າພະເຈົ້າກະເວົ້າຄວາມຈິງລະ. ບາງຄົນກະບໍ່ມັກດອກ ກະແຕະຕ້ອງກັບເຈົ້າຢູ່ປີກາຍນີ້ ເວົ້າເລື່ອງບຸນປີໃໝ່ລາວນີ້ລະ ການເກັບປີ້ເຂົ້າ ການເກັບຄ່າເຄື່ອງຄ່າຂອງ ການແມ່ຄ້າມາຂາຍເຄື່ອງມາຫຍັງນະ ກະແບບນີ້ລະ. ບາງຄົນກະບໍ່ມັກ ກະຕໍ່ສູ້ຢູ່. ທາງວັດເພິ່ນ ລາງວັດກະຕໍ່ສູ້ຂ້າພະເຈົ້າ ຄືລາງວັດລະ ເງິນທີ່ຫາມາເພິ່ນກະວ່າເອົາມາສ້າງວັດເນາະ ຫຼືວ່າເອົາໄປໃຫ້ເດັກນ້ອຍຟ້ອນບໍ ຊັ້ນນີ້ ກະແມ່ນຂອງເພິ່ນ ແຕ່ຊິສ້າງປານໃດນັ້ນ ຂ້າພະເຈົ້າກະບໍ່ຮູ້. ແຕ່ເມື່ອກ່ອນເຮົາບໍ່ມີບຸນ ກະຍັງມີວັດເກີດມາຄືກັນ ຄືແຕ່ວັດຂ້າພະເຈົ້າລະ ແຕ່ 1988 ປະຊາຊົນນີ້ ປະຫວັດນີ້ກະແມ່ນໄປຊື້ດິນຜູ້ລະຕອນລະຕອນເນາະ ກະຈົນເກີດວັດຂຶ້ນມາ ແລ້ວກະຫາເງິນນຳການຕັກບອກຕັກບາດນີ້ລະ ການໂມທະນາເນາະ ກະມາສ້າງວັດກັນ ກະຈົນເທົ່າທຸກມື້ນີ້ເນາະ ວັດກະເກີດມາ ການເກັບເງິນເຂົ້າຄ່າປີ້ ເກັບເງິນກັບຜູ້ຂາຍເຄື່ອງ ກະເລີ່ມຈາກທຳອິດບໍ່ເລີ່ມດອກ ຜູ້ຂາຍເຄື່ອງພຽງແຕ່ 50 ໂດລາ ຫຼືວ່າແລ້ວແຕ່ຊິໃຫ້ ພວກມັນໄດ້ຂາຍເຄື່ອງກະໄດ້ ແລ້ວແຕ່ຊິໃຫ້ແຕ່ກີ້ນະ. ດຽວນີ້ກະມີລາຄາແລ້ວ ແຕ່ກີ້ໂຕະໜຶ່ງ 200 ໂຕະໜຶ່ງ 400 ຂຶ້ນມາແລ້ວຮອດ 800 ຮອດ 1,000. ຊຸມື້ນີ້ແພງສຸດ 1,800 ຄ່າຂາຍເຄື່ອງເຕັນໜຶ່ງ. ສະນັ້ນພີ່ນ້ອງເນາະ ຖືກສຸດ ຂ້າພະເຈົ້າເຫັນແລ້ວ 300 400 ແພງສຸດ 1,800 ຄ່າຂາຍເຄື່ອງເນາະ. ຄ່າເຂົ້າວັດໃນບຸນປີໃໝ່ ບາງວັດບໍ່ເກັບ ບາງວັດເກັບ 5 ດອນ ສອງມື້ ຫຼືວ່າສາມມື້ ບໍ່ຈັກເນາະ. ລາງວັດເກັບ ບໍ່ເກັບ ແລ້ວກະລາງວັດເກັບ 10 ດອນ ມື້ດຽວ ຫຼືວ່າສອງມື້ ລາງວັດ 15 ດອນ ກະເກັບໝົດເລີຍເນາະ. ກະປະມານນີ້ ກະເວົ້າປຽບທຽບໃຫ້ຟັງ ຄວາມແຕກຕ່າງ. ກ ກະມາຮອດນີ້ຂ້າພະເຈົ້າກະຖືວ່າສົມຄວນລະ ກະເວົ້າຫຼາຍເຕີບລະ ເພາະວ່າກະມີຄົນຜູ້ໜຶ່ງເນາະ ເປັນຄົນຕ່າງຊາດ ທີ່ວ່າໃຫ້ຂ້າພະເຈົ້າວ່າເຮັດຄລິບຍາວຫຼາຍ ເຮັດປະມານ 20 ກວ່ານາທີແດ່. ກະມັນ ເຂົາເຈົ້າບໍ່ເຂົ້າໃຈພາສາເຮົາຊິເວົ້າເນາະ ພີ່ນ້ອງເນາະ ມັນຕ້ອງໄດ້ເວົ້າໄປຫຼາຍ. ຄັນຂ້າພະເຈົ້າໄປນັ່ງເວົ້າຢູ່ທີວີນີ້ແມ່ນບໍ່ມີມື້ຈົບ ເພາະວ່າຂ້າພະເຈົ້າກໍເປັນຄົນທີ່ວ່າ knowledge ຢູ່ດອກ ກໍມີຄວາມຮູ້ຢູ່ເນາະ ກໍພໍປູປູປານີ້ລະເນາະ ກໍເຂົ້າໃຈສະພາບການຢູ່. ສະນັ້ນຂ້າພະເຈົ້າກໍຂໍປິດຄລິບເດີພີ່ນ້ອງເດີ ກໍໂຊກດີປີໃໝ່ເນາະ ສະຫວັດດີປີໃໝ່ Happy Laos New Year ຈົນຮອດເດືອນ 8 ກໍຂໍໃຫ້ທຸກຄົນມີສຸຂະພາບເຂັ້ມແຂງ ຄວາມເຈັບຢ່າໄດ້ ຄວາມໄຂ້ຢ່າມີ ໃຫ້ຮັ່ງໃຫ້ມີໃຫ້ເກີນ ພາຄອບຄົວມີສຸກ ຫາກິນດ້ວຍຄວາມສຸຈະລິດ ຢ່າໄປທຸດຈະລິດເນາະ ຊີວິດເຮົາຈະບໍ່ສົດໃສ. ຄົນທຸດຈະລິດນີ້ເຫັນກັບຕາໂລດເນາະ ຄົນສຸຈະລິດນີ້ຊິຈະເລີນຮຸ່ງເຮືອງ ຂ້າພະເຈົ້າເຫັນມາແລ້ວ. ກໍໃຫ້ມີສຸຂະພາບເຂັ້ມແຂງພີ່ນ້ອງເດີ ລ່ຳລວຍ ລ່ຳລວຍໃນທາງທີ່ຖືກເນາະ. ກໍຂໍຂອບໃຈທຸກຄົນທີ່ເຂົ້າມາຊົມ ບໍ່ວ່າຄົນເພື່ອນເກົ່າເພື່ອນໃໝ່ເນາະ ປະມານນີ້ພີ່ນ້ອງເດີ. ຜົມຂໍປິດຄລິບຄັບ ກໍຂໍອວຍພອນໃຫ້ທຸກໆທ່ານ ຈົ່ງມີສຸຂະພາບເຂັ້ມແຂງ ແຂງແຮງ ລ່ຳລວຍ ລ່ຳລວຍນະ ໃນວາລະປີໃໝ່ຈົນເຖິງກະທັ່ງເດືອນ 8 ທີ່ປະເທດສະຫະລັດອາເມລິກາ. ແຕ່ຜົມໄມ່ຮູ້ນະ ວັດໄທເຂົາຈະຈັດໄໝ ໄມ່ຮູ້ ແຕ່ວັດລາວເຂົາຈັດເຖິງເດືອນ 8 ນະ. ຂໍໃຫ້ທຸກຄົນມີຄວາມສຸກນະຄັບ. ກໍຂອບຄຸນ FC ທີ່ທາງປະເທດໄທ ໄມ່ວ່າຈະເປັນຄົນຊ່ອງຢູທູບຕ່າງໆ ກໍທັກທາຍກັນນະ ຂອບຄຸນ. ກໍຂອບຄຸນຄຸນຈິລະວັດທີ່ຄອມເມັນທຸກໆຄລິບເລີຍນະຄັບ. ຂໍໃຫ້ຄຸນມີຄວາມສຸກນະ. ກໍປະມານນີ້ນະຄັບນະ ກໍພົບກັນຄລິບໜ້າ. So may I close the clip? Yeah. So thank watching. Yeah. But you might don't understand in my language much, but I just let you know about what I do in my clip. But really, I cannot explain in English. Yeah. I just talk about Laos New Year only and where the location, yeah, where am I, yeah, something like that. So I wish you a happy, happy New Year or Laos New Year. Stay healthy, be healthy, successful what you are doing right now. Yeah. Be safe. Yeah. And, you know, the important thing is the health. Try to stay healthy. Okay? Yeah. So I see you next clip or next Laos New Year in Houston, Texas. Yeah. Somebody greeting me, even the foreigner, they say, "Mr. Dirk, Mr. Dirk." I not even know them. Yeah. So they must see my clip. Yeah. So I will see you next clip. Yeah, next clip. Thanks for watching. Remember, I got an implant in my mouth. Yeah. Thanks for watching. Don't forget to like, comment, and subscribe, please. Okay. Ciao. ຫວັດດີນະຄັບ ຄັບຜົມນະ ຫວັດດີນະ ພົບກັນຄລິບໜ້ານະ ໂຊກດີປີໃໝ່ ພົບກັນຄລິບໜ້າເດີພີ່ນ້ອງເດີ ພໍ້ກັນຄລິບໜ້າເນາະ ກໍຈະເລີນຮຸ່ງເຮືອງເດີພີ່ນ້ອງເດີ.